ဓမ္မဒေသာကိုယုံကြည်ပါ၏ပိဿုပံကံဓမ္မဒေသာကိုသင်္ကပ္ပါ၏ပိဿုပံကံဓမ္မဒေသာတိုင်ကျင့်သုံးကြပါမည်တေကူအားရတဲ့ဣရိယာပုတ်ကလေးနဲ့ရောရောဖတ်ဖတ်တရားဓမ္မနာကြားကြပါဗျာ ဒီကနေ့2005ခုနှစ်ဖေဖော်ဝါရီလ9ရက်နေ့ပါ။ဒါကျွတ်တို့မန္တလေးမြို့ရငင်းတောင်လောက်ပါနေတယ်9ရက်မဟုတ်ဘူးလား6ရက်။ဟောဟုတ်ပြီ6ရက်လို့ပြောရရင်ကျေးဇူးတင်ပါတယ်ဗျာဒါဟုတ်တော့ဗောနော်။ကျွတ်9ရက်လို့အောင်းမိန်တာလား။ဟုတ်ပြီဒီနေ့ဟောဟုတ်ပြီဗျာဟုတ်ပြီဟုတ်ပြီဒီနေ့ဖေဖော်ဝါရီလ6ရက်ဗောနော်ဒါအဲဒါရငင်းတောင်အကြောင်းမှာတို့တို့နိဗ္ဗာန်လေကိုလာရင်းနဲ့အခုတရားနာပေးတဲ့ကလေးကိုဟောပြောနေကြရတယ်တရားဓမ္မပါတရားဓမ္မတွေလည်းဟောပြောလာတာကြီးများလာတဲ့အခါကျတော့ပြောမစင်တော့တို့တို့လည်းလူနာတော့နည်းနည်းရောက်ရောက်လာပြီလို့ပြောရမှာလို့ရှိတယ်ဗျအဲရှင်းခါကတော့တို့တို့ကလည်းပဲတောကျို့ဟူများမှာနေကြတဲ့သာသင်နိုင်ကဆင်းပြီးတောကျုံညမှာနေကြတယ်တောကျောင်းဘုန်းကြီးလို့ဆိုတော့ကျုပ်ကစာအုပ်ခွင်ပေအုပ်ခွင်ကနေပြီးတော့တဲပြီးတော့ကိုမလွတ်ဘူးလို့ပြောရမလို့ပဲပေါ့ဗျာနော်ကျုပ်တို့ဟောပြောနေတဲ့တရားဓမ္မတွေကအခုတော့လူနာကိုတော်တော်ရောက်လာပြီလို့ပြောရမှာဗျာအဲ့တော့ဒီကနေ့လဲလူနာတော်တော်ရောက်တဲ့တရားလေးတစ်ပုဒ်ဟောရမှာဗျာလူနာတော်တော်ရောက်တဲ့တရားလေးတစ်ပုဒ်ဆိုလို့ဆိုတာလူတွေပြောတတ်ကြတယ်တို့တို့ဒီမှာပြန်ကြားလာတဲ့စကားကခွန်ကြီးတို့တရားတဲ့ဘာလို့တော့မှမသိဘူးအဲဒီလိုမျိုးကလေးလို့လို့ပြောကြတယ်ပေါ့ခွန်ကြီးတို့တရားကအလုံးမပါဘူးလို့အဖြစ်တင်တဲ့လူကလည်းအဖြစ်တင်တာပေါ့နော်အလုံးမပါဘူးလို့အပြစ်မတင်တော့မှဘာလို့အမဲမသိဘူးလို့ဆိုတာလေးကတော့ချမ်းသာတာတာနဲ့တို့တို့ပြောတာလေးပေါ့နော်အဲအဲ့လိုမျိုးကိုကြားရတယ်ဗျာအဲ့တော့ဟာဒုတိယမြာအလုံးမပါဘူးလို့ပြောတယ်ဆိုတော့လွန်နံပေါ့ဟာလို့ဒုတိယကိုဘာလို့ရမယ်မသိဘူးလို့ပြောတာလည်းပဲလွန်နာပေါ့လို့ကျွန်တော်စိတ်ထဲမှာဒီလိုအောင်းမိမိတယ်ဗျာဒီလိုအောင်းမိမိတော့ဒါကတော့သူပြောရမှာပဲပေါ့သူတို့ဒီကနေပြီးပြန်လဲလိုက်ရိုက်ခတ်ပြီးလာတဲ့အတန်ဆိုတော့သူတို့ဒုတိယကိုဘာလို့ရမယ်လို့မသိဘူးတဲ့ဒုတိယမှာအလုံးမပါဘူးလို့များတောင်းသူတို့မြင်တဲ့လို့ဆိုတော့ဒါတော့ဖြင့်တို့ကပွင့်ပွင့်လင်းလင်းလေးတို့ပြောဖို့လိုလာတာပေါ့လို့အဲ့လိုမျိုးလို့ခံစားရပါလေဗျာဆိုတော့ဒါလေးကအခုတော့ပွင့်ပွင့်လင်းလင်းပြောမယ်တရားကလေးလို့ဒီလိုပြောရမှာပါဗျာဟုတ်တယ်ကျုပ်တို့တရားကိုဘာလို့ရမယ်မသိဘူးလို့ဆိုတာလေကျုပ်တို့ဘက်ကကြီးတော့တာဘာလို့ရမယ်လို့များမသိဘူးတဲ့လားအာလို့ကျုပ်တို့ကဖြစ်ပေမဲ့သူတို့ဘက်ကကြီးလိုက်တဲ့အခါကျဘာလို့ရမယ်မသိဘူးဖြစ်မှာဗျကျုပ်တို့တရားဟာအလုံးမပါဘူးလို့ဆိုတာလည်းပဲကျုပ်တို့ဘက်ကပြောတော့တာဟာတို့လုံးများတို့တရားများအလုံးမပါဘူးလို့ပြောတာအမှားလို့ကျုပ်တို့ကထင်ပေမဲ့သူတို့ဘက်ကကြီးလိုက်တဲ့အခါကျတော့ကျုပ်တို့တရားအလုံးမပါဘူးဖြစ်တယ်ဗျအဲ့လိုဖြစ်နေတာဗျအဲ့တော့လေကျုပ်တို့တရားကတော့သူတို့နဲ့သိချင်းကြနေလို့ဒီလိုပြောရမှာပေါ့သူတို့နဲ့ဖြင့်ဆက်လို့ကိုမရအောင်ထူးခြားနေလို့ပေါ့သူတို့နဲ့ကျုပ်တို့အပြင်တဘာသာကြီးချအောင်ကိုပဲထူးခြားနေလို့ဒီလိုပြောရမှာဗျာ
ဒီတို့တရားတပည့်တွေနော်လို့ကျန်တဲ့သူတွေကနေပြီးတော့ကိုယ်မိစ္ဆာဒိဋ္ဌိလို့များအထင်ခံရပြီလို့ဆိုရင်ဝိမနေကြနေဟာလို့အဲ့ဒါတမ္မာဒိဋ္ဌိဖြစ်လို့ပဲလို့ဘာဖြစ်လို့လို့ဆိုရင်သူတို့ကမိစ္ဆာဒိဋ္ဌိမပြုတ်တဲ့လူတွေဟာလို့သူတို့ကမိစ္ဆာဒိဋ္ဌိမပြုတ်တဲ့လူတွေကနေပြီးတော့သူ့ကိုမိစ္ဆာဒိဋ္ဌိလို့ထင်ပြီးလို့ဆိုရင်နော်လို့အဲသူတမ္မာဒိဋ္ဌိဖြစ်လို့တာ
ပြောလိုက်တာလို့ကိုတမာဒိဋ္ဌိဖြစ်နေလို့ဒါတို့မိစ္ဆာဒိဋ္ဌိလို့ကိုပြောရတာလို့အဲ့ဒီလိုမျိုးမှတ်ယူထားဖို့လိုသဟလို့အဲကျုပ်ကဒီလိုပြောမိတယ်အခုလည်းပဲကျုပ်တို့တရားကိုအလုံးမပါဘူးဒါအလုံးမရှိဘူးနဲ့ပြောပြီဆိုတဲ့ကသူတို့နဲ့ကျုပ်တို့နဲ့တပါးသားကြီးဖြစ်သွားပြီကျုပ်တို့အပြင်ပြောတယ်တို့ကိုတို့ကဗုဒ္ဓဘာသာမဟုတ်ဘူးလို့လို့လုံးချင်တယ်လို့တကယ်တမ်းကတော့သူတို့ဗုဒ္ဓဘာသာမဟုတ်နေဘူးလို့တို့ကမြင်ရတယ်ပေါ့။ဘာဖြစ်လို့သူတို့ဗုဒ္ဓဘာသာမဟုတ်ဘူးလို့စောစောကားကားနဲ့ပြိပိခါကပြောရတာလဲဆိုရင်ဗုဒ္ဓဘာသာရဲ့ပင်မအယူဆကအရိယတစ္ဆာတရား၄ပါးပဲဗျ။အဲ့ဒါဟာဗုဒ္ဓတရားပဲ။အရိယတစ္ဆာတရား၄ပါးကလွတ်တာဆိုရင်ဗုဒ္ဓဘာသာတရားဆိုတာမရှိဘူး။အရိယတစ္ဆာတရား၄ပါးနဲ့ဝင်တဲ့ဟာပဲဘုရားဘာသာတရားပဲ။အာဘုရားဗျာနေပြီးတော့ဇာတကလို့ခေါ်တဲ့ဇတ်တော်ကြီးဟောခြင်းဟောလိမ့်မယ်။အဲဂါထာလို့ဆိုတဲ့ဓမ္မပဒဖိုက်ပြီးဟောခြင်းဟောလိမ့်မယ်။အဲလိုအစစတရားတွေဟောတာတွေကလုံးဝဒီအရိယတစ္ဆာတရားပေါင်းနဲ့ဝိဒါရီကြီးတယ်လို့ပြောချင်လို့။ဥပမာတုတ်တလို့ဆိုတဲ့ဒီမေတ္တာတုတ်တန်တို့မင်္ဂလာတုတ်တန်တို့ဆိုတာတွေဟောခြင်းဟောလိမ့်မယ်။အဲဒီမင်္ဂလာတုတ်တန်ဟာအဒေဝနသဘာလနာလူမိုက်ကိုမမိဝဲမရှိကတာဟာဣဒံမင်္ဂလမုဒ္ဓမာအဲ့ဒါမင်္ဂလာဖြစ်တာပေါ့လို့ဒါဖះပြောခဲ့တယ်ပဏိတာနိသဒေဝနာပဏိတာနာလူပညာရှိတွေကိုပညာရှိတဲ့ပညာရှိတဲ့သူတို့ကိုဒေဝနာမိဝဲခြင်းဟာဣဒံမင်္ဂလမုဒ္ဓမာအဲ့ဒါမင်္ဂလာဖြစ်တယ်လို့ပြောတယ်လို့တကယ်ဆိုတော့မင်္ဂလာတွေကိုပြောနေတာပဲမင်္ဂလာဆိုတာလူလောကမှာအတုံးကလေးတဲ့ပြီးတကလားဟန်ချပန်ကြလေးဖြစ်ဖို့လူလူလောက်ပဲထင်ကြတာရတကယ်တော့မင်္ဂလာဆိုတာဟာကောင်းတာကိုပြောတာကောင်းတယ်ဆိုတာဟာနိဗ္ဗာန်ဖြစ်တာကိုပြောတာတကယ်တော့နိဗ္ဗာန်မရောက်ဖဲနဲ့ကောင်းတယ်ဆိုတာကတော့လို့လို့ရပါမလားပေါ့ဘာဖြစ်လို့နိဗ္ဗာန်ဖြစ်တယ်လို့ပြောရတော့ဆိုရင်တော့မင်္ဂလာကိုသူအ내ဖွင့်ပြတယ်အေတာတိတာနိကတ္တဝါနာသဗ္ဗထမပရာတိတာဆိုအေဒါရိတာနိဒီမင်္ဂလာတရားတွေကိုကတ္တဝါနာပြုကျင့်ရတဲ့အတွက်ဒါဖြစ်လေသဗ္ဗထအလုံးစုံသောအရတ္တ၌အပရာတိတာတစုံပြောင်းသောယံသူတို့သည်မအောင်နိုင်ကုန်သည်ဖြစ်၍ဒီသံတော်ဒီမင်္ဂလာကိုကျင့်တဲ့သူဟာတစုံတစ်ခုသောယံသူတွေမအောင်နိုင်ဘူးလေသဗ္ဗထတုထေသဗ္ဗထအလုံးစုံသောအရတ္တ၌တုထေချမ်းသာခြင်းကိုသာသူရရှိမယ်ပေါ့အဲ့တော့ဘယ်ရန်သူကမှလည်းကိုယ်မနေတတ်နိုင်ဘူးကိုကပြန်အကုန်လုံးချမ်းသာနေတယ်လို့ဆိုတာဒါနိဗ္ဗာန်ရောက်လို့ပေါ့အဲ့တော့မင်္ဂလာဆိုတာနိဗ္ဗာန်ရဲ့နာမည်အခုတော့ဟာဘယ်သူနဲ့ဘယ်သူသားနဲ့ဘယ်သူသမီးနဲ့ညာကြတာလဲမင်္ဂလာဆောင်တာအိမ်ဒီကလေးတစ်လုံးထောက်ပြုပြီးတကလားအဲ့ဒီအိမ်ဒီကလေးတက်ကြပါတော့မယ်ရှင်လဲမင်္ဂလာအညွတ်တော့ဒီလိုမျိုးမင်္ဂလာတွေဟိုကိုသားလေးမွေးလာလို့မလို့စပင်ကလေးဖြတ်တယ်ဒီမဲ့ဒီသိသိနာမင်္ဂလာအမေကူသားလေးကိုနေပြတယ်ဟောလပြတယ်အဲအဲ့ဒါကွာလည်းပဲနေလပြတယ်မင်္ဂလာဒီလျှောက်လုံနေတယ်မှန်တော့ကောင်းတဲ့ခြင်းတွေကြီးလျှောက်လို့တော့ပကက်တင်တဲ့အခါကျတော့ဘာဒေါ်လာရဏဟာရဏမင်္ဂလာဆိုတာနော်ပကက်တင်တဲ့မင်္ဂလာတို့နေလပြတယ်မင်္ဂလာတို့ကွန်းခွန်းတဲ့မင်္ဂလာတို့ဆံဖြတ်တဲ့မင်္ဂလာတို့နဲ့ပြင်ပွတ်တတ်တဲ့မင်္ဂလာတွေမျိုးစုံပေါ့နော်ဒါတွေကိုချက်ပြီးမင်္ဂလာလို့ရတယ်။အဲ့ဒါကတော့ဆရာဟောမင်္ဂလာမဟုတ်ဘူး။ပြောမစင်တော့ကိုယ့်နဲ့ကိုယ်ကောင်းတဲ့ထင်လို့မလို့လုပ်တဲ့မင်္ဂလာ။လောကမင်္ဂလာလို့သူပြောကြပါတော့နော်။ဆရာဟောတဲ့မင်္ဂလာကသမင်းခွန်နာကိုကွန်းခွန်နာကိုမင်္ဂလာလို့မပြောဘူး။လေလာပြတာလည်းမင်္ဂလာလို့မပြောဘူး။သမင်းကိုအမွေးရပါလာတဲ့သမင်းကလေးရိတ်တာဖြတ်တာကိုလည်းပဲကိတ္တိသေနာဆိုပြီးတော့မင်္ဂလာလို့မပြောဘူး။ဆရာပြောတဲ့မင်္ဂလာအရိယတစ္ဆာထိုက်တဲ့မင်္ဂလာပဲပြောတာဗျာ။เออไอ้ลูกสรเค้าပြောได้มิงลาบาผิดเลยเลยสรเออนิพพานยောက်หลุบ่มิงลาหานิพพานเลยเปีย
အဲ့ဒါကိုပဲခုခေတ်ကျတော့ပြောလာကြပြန်သေးတယ်မင်္ဂလာဆိုတာတဲ့အဲလောကလူတွေအတွက်ပါတဲ့လောကုတ္တရာဘုရားအတွက်မဟုတ်ဘူးတဲ့သူတို့ပြောကြတယ်ဗျာဟာဘုရားမင်္ဂလာကြီးဟောကောင်းခြင်းကြီးဟောထားရပြီတော့ဘုရားဟောတယ်ဆိုတာအရိယတစ္ဆာဟောတာဘယ်လိုလုပ်ပြီးတော့မင်္ဂလာဆိုတာလောကအတွက်ဟောတာဟုတ်ပါမတော့ဘူးပေါ့ဘယ်လိုပြောရမလဲတကယ်တော့မင်္ဂလာဆိုတာဟာလောကအတွက်မဟုတ်ဘူးလောကုတ္တရာအတွက်ပဲကဲလောကုတ္တရာအတွက်ဆိုလောကုတ္တရာမှာကအခုခေတ်ကြည့်လိုက်ကြတာကလောကုတ္တရာဆိုတာနာမရှိသူမရှိပုဂ္ဂိုလ်တ attva ယောက်ျားမိန်းမမရှိနာမမရှိဘူးပုဂ္ဂိုလ်မမရှိဘူးတ attva မမရှိဘူးသူများမမရှိဘူးဆိုရင်ဘယ်လိုလုပ်မင်္ဂလာဟောလို့ရမှာလဲပေါ့နော်မင်္ဂလာထဲမှာကဘာလဲဘာလာနာလို့ဆိုလူမိုက်မပေါင်းနဲ့နော်လူမိုက်ကိုမပေါင်းနဲ့လူမိုက်ရှိလို့ဒါဘာလာနာဆိုကြီးရတာပေါ့နော်ပန္ဒိတပညာရှိပညာရှိမရှိလို့ရှိရင်ဘယ်မိဝဲရှိကစရာမရှိဘူးဆိုတော့မင်္ဂလာထဲမှာကတော့ဘာလဆိုဆက်လူမိုက်လည်းပါတယ်ပါဏိတလို့ဆက်ပညာရှိလည်းပါတယ်ပူဇနေယလို့ဆိုတော့ပူဇော်တိုက်တဲ့ပုဂ္ဂိုလ်လည်းပါတယ်အကြီးသာပထမမင်္ဂလာဂါထာကလေးထဲမှာကိုပုဂ္ဂိုလ်က၃ယောက်ပါနေလူမိုက်ဆိုတဲ့ပုဂ္ဂိုလ်ပညာရှိဆိုတဲ့ပုဂ္ဂိုလ်ပူဇော်တိုက်သူဆိုတဲ့ပုဂ္ဂိုလ်ပုဂ္ဂိုလ်၃ယောက်ပါနေတို့တို့ဒီလောကုတ္တရာလို့ဆိုပုဂ္ဂိုလ်ကမရှိရပါလို့ဆိုတော့လူမိုက်လည်းမရှိဘူးလူလိမ္မာလည်းမရှိဘူးပညာရှိလည်းမရှိဘူးဖြစ်နေမှာပေါ့အဲ့တော့မင်္ဂလာကိုသူကလောကီတွေထည့်ပလိုက်ကြတာဗျာမင်္ဂလာတုတ်တာတကယ်တော့မင်္ဂလာတုတ်တာကလောကီပဲဟုတ်ပါမလဲမင်္ဂလာတုတ်တာလည်းပဲတကယ်တော့မြတ်စွာဘုရားဟောတာပဲဆိုတော့မြတ်စွာဘုရားကအရိယာမြတ်စွာဘုရားကအရိယာအရိယာဖြစ်တဲ့သူကပြောတဲ့စကားကအရိယာဖြစ်ကြောင်းစကားတွေပဲပြောတာအဲအရိယာဖြစ်တဲ့သူကနေပြီးတော့အရိယာမဖြစ်တဲ့စကားတွေတောစကားတောင်စကားဘာဘယ်လျှောက်ပြောနေမှာတော့ဗျာအဲ့လိုမျိုးပေါ့ကျုပ်တို့လည်းပဲခါစီစဉ်ပြောခဲ့တယ်မင်းကောမှာတရားရှင်ဆရာကြီးကအဲကျုပ်တို့ကနေပြီးတော့လေဒီဆရာတော်ကြီးရဲ့နိဗ္ဗာန်တိပ္ပဏီကိုဝေဖန်သုံးသပ်တော့အမလီလေဒီဆရာတော်ကြီးကတော့ဝေဖန်ရသလားသူကရင်ဖတ်ခိပြီးပြောတယ်လေဒီဆရာတော်ကြီးတို့ဟာပညာဉာဏ်အင်ပတန်ကြီးမားတာတဲ့ဗါတယ်လေဒီဆရာတော်ကြီးကပြောတယ်တဲ့တရားကျမ်းပြောချင်းပြောက်ပါသေးတို့မပူဘူးတရားကျမ်းပြောက်ရင်တရားကျမ်းအစ်စ်တို့ရင်းမယ်ဘယ်လိုပြောလိုက်တာလဲဗျအဲ့ဒါလိုပဲတင်းညိုကြံပြောက်ခြင်းပြောက်ပါသေးတင်းညိုကြံပြောက်လို့တို့မပူဘူးတင်းညိုကြံပြောက်ရင်တင်းညိုကြံအစ်စ်တို့ရေးမယ်အဲ့ဒီလိုမျိုးလို့ချင်းသေးဟုတ်တယ်လို့ပြောတာတဲ့ပညာရှိတဲ့တွားမြန်သူ့တွားတို့တာတော့ဦးစင်းတော့ဒုက္ခပါပဲပေါ့နော်အဲကျုပ်ကပြောတာပေါ့နော်အဲ့တော့ကျုပ်ကပြောအမလီဒီလိုတော့ကျုပ်လည်းပြောတတ်ပါရဲ့လို့အဲဒီကတော့ပြောတာပေါ့နော်ဒါကျုပ်တော့ကလေးကိုကလေးလို့အတန်နဲ့ပြောတာပါဒီလိုတော့ကျုပ်လည်းပြောတတ်ပါဗျာလို့ဘုရင်ပဲလို့ပြောမှာလို့ဘိဓိကသုံးဖို့ပြောင်းချင်ပြောင်းပါလေဘိဓိကသုံးဖို့ပြောင်းလို့တို့မပူဘူးလို့အဲကျော်လေးလုံးလိုက်တော့ဟောလေးဒါဘိဓိကသုံးဖို့ပြောင်းရင်နောက်ထပ်ဘိဓိကအစ်စ်တို့ရင်းမယ်အဲကျော်လေးဟောက်လိုက်တော့ဟောနော်ဒါဟိုဟိုဟိုဘုန်းကြီးဟောက်နေဆိုတဲ့အတိုင်းဒါကကိုအတူယူပြီးဟောက်လိုက်တော့အမလီဘုန်းကြီးကဒီလိုပြောရသလားတော်တော်ကြာကြာဘုန်းကြီးဒုက္ခရောက်နေမယ်ပေါ့နဲသူကဒီလိုပြောတာပေါ့နော်ဒီကမကြီးဘိဓိကဆိုတာဘာမို့လဲလို့ဘိဓိကဆိုတာလို့ကျုပ်တို့ဘုရားကပြောခဲ့တဲ့စကားတွေကိုမမိမယော့ဖြစ်အောင်မှတ်တမ်းနေဖြစ်နေ။နောက်ဘုန်းကြီးတွေနောက်ဘုန်းကြီးတွေဆောင်းထား။အဲမဆောင်းနိုင်တော့တဲ့အချိန်တော့ရောက်တဲ့အခါကျတော့စာပေပရိယဖြစ်နေရေးပြီးတော့ထားတာကိုဒါဗိဓိကခေါ်တာဗျာလို့။ကဲမြတ်စွာဘုရားဆိုတာအရိယာပဲဗျာလို့။အရိယာဆိုတော့မြတ်စွာဘုရားပြောတဲ့စကားတွေကအရိယာစကားတွေပေါ့လို့။ကျုပ်တို့လည်းမြတ်စွာဘုရားကြီးကနေပြီးတော့တစ်ဖက်ကျုပ်တို့လည်းအရိယာဖြစ်ပြီဗျာလို့။အရိယာဖြစ်တော့ကျုပ်တို့ကပြောတဲ့စကားတွေကလည်းပဲအရိယာစကားတွေပြောမှာမဟုတ်လားလို့အရိယာစကားတွေပြောပြီလို့ဆိုတော့တကယ်လို့များကျုပ်တို့ရဲ့နောက်ကလူတွေကနေပြီးကျုပ်တို့ပြောဆိုချက်တွေကိုမှတ်တမ်းပြုပြီးတကလားအော်ဘုန်းကြီးဥညာဏဆိုတဲ့ဒီလိုပြောသွားတယ်ဟောတာတွေကဘုန်းကြီးဥညာဏဆိုတဲ့အရိယာဖြစ်တဲ့ပုဂ္ဂိုလ်ကဟောဒီလိုဟောသွားတယ်နဲ့ဆိုအဲ့ဒါတွေမှတ်တမ်းပြုတယ်အဲ့ဒါတွေကဗိဓကတ်တွေဖြစ်မှာပဲတကမာကြီးရလို့ဒီလိုပြောရဆိုလိုတာကတော့အရိယာပြောရင်ဒါရတရားတွေပဲဗျအရိယာပဲအလီနတော်တွေ၆ပြောပါမလဲပေါ့နော်မြတ်စွာဘုရားလည်းပြောတာပေါ့ဩငလျင်လှုပ်တဲ့အချက်ကရှိချက်ရှိတယ်လို့ဘာလို့ပေါ့နော်ဒါကသူ့အဘောအဖြစ်နဲ့ပြောတာမဟုတ်ဘူးရှိတာအရိငလျင်လှုပ်တာရဲ့အချက်ဟာရှိချက်ရှိတယ်လို့သူသိဘူးကြားဘူးထားတဲ့အတိုင်းသူပြောတာပေါ့နော်ဒါကတကယ်သူ့စကားရင်းမဟုတ်ဘူးအဲ့ဒါလိုပဲတက်ကြရဲ့အမျိုးဟာဘယ်နှစ်ဆက်ရှိနေလဲဘယ်သူကနေဘယ်သူမှဆင်းသက်လာတယ်လို့ဆိုတာဒါအရိယာစကားမဟုတ်
อริยารอပြောတာဖြစ်ပေမဲ့ခေတ်ကဇကာတစ်ခုတယ်မိအောင်တဲ့ဇကာအခြေခင်းလာတော့ပဲဖြစ်တယ်လို့သူပြောကြတယ်နော်အဲ့တော့မြတ်စွာဘုရားတကယ်ပြောတယ်ဆိုတော့အရိယဇကာပြောတာသူဇကာရဲ့တစုံတစ်ခုတော့လုံးနေတဲ့အဖြစ်အထိဇီအထိကြောက်တာတော့အရိယပဲအရိယဇကာပဲအခုမင်္ဂလာတုတ်တံကိုဟောပြီမင်္ဂလာတုတ်တံဟောတဲ့အခါကျတော့သူတကယ်အရိယဖြစ်တဲ့ဟာပဲဟောမှာပေါ့အရိယပါလဲဆိုတော့အရိယမှာတစ္ဆာ၄ချက
ီတော့ဒါအရိယတ္တမက်ကအရိယတ္တလို့ဒီအရိယမှာအမှန်၄ချက်ရှိဒီအမှန်၄ချက်ဒီကိုရောက်အောင်ပြောတာအဲဒါလို့ဆိုရင်ခုနကတော့အတေဝနာသဘာလနာအိဒံမင်္ဂလမုဒ္ဒမံပဲဆိုတော့အဲ့ဒါဘယ်လိုအရိယတ္တ၄ချက်ရောက်တော့သိကြကြည့်တာပေါ့အတေဝနာသဘာလနာဘာလာတွေကိုအတေဝနာလုတ်တာဟာမမိဝဲတာဟာအိဒံမင်္ဂလမုဒ္ဒမံအဲ့ဒါမင်္ဂလာဖြစ်တယ်ဘာလာတွေကိုမပေါင်းရောင်းမှုမမိကိုဘူးဘာလာမမိကိုရင်မင်္ဂလာဘာလာမမိကိုတာကအကျင့်ဘာလာမမိကိုတဲ့အတွက်ဖြစ်ထွန်းသွားတဲ့ရရှိချက်ကနိဗ္ဗာန်အဲ့ဒါမင်္ဂလာပဲမင်္ဂလာနိဗ္ဗာန်ပဲဘာလာမမိကိုတာဘယ်လိုအကျင့်လဲလို့ထင်တော့သူကကောင်းတဲ့အကျင့်ပဲမက်ကအဲ့တကယ်လို့အဲ့ဒါလေးကိုပြောင်းပြန်လာလိုက်မယ်ဆိုရင်ဘာလာမမိကိုရင်မင်္ဂလာဘာလာမမိကိုတာမက်မင်္ဂလာနိဗ္ဗာန်ဘာလာမိကိုရင်အမင်္ဂလာအပြောင်းပြန်လာလိုက်တဲ့အခါကျတော့ဘာလာမိကိုတာကသမှုတွေဟာအဲအမင်္ဂလာဖြစ်တယ်ဆိုတာကတော့ဒုက္ခဟောဒါလို့ဘာလာမမိကိုရင်မင်္ဂလာဖြစ်တယ်လို့ပြောလိုက်တာလေးကိုသိကြားရပြီးတော့ကြားတဲ့သူကပါပဲဘာလာမမိကိုရင်မင်္ဂလာဖြစ်တယ်တဲ့ဘာလာမိကိုရင်တော့အမင်္ဂလာဖြစ်တယ်ဒါပြောင်းပြန်ပြန်လာနေတာပဲအဲ့တော့ဘာလာမိကိုရင်အမင်္ဂလာဖြစ်တယ်ဘာလာမမိကိုတော့မင်္ဂလာဖြစ်တယ်ဟောအချက်၄ချက်ထွက်လာတာပေါ့ဘာလာမိကိုရင်အမင်္ဂလာဘာလာမိကိုရင်အမင်္ဂလာဖြစ်တယ်ဘာလာမမိကိုတော့မင်္ဂလာဖြစ်တယ်ဟောအချက်၄ချက်ရတာပေါ့နော်ဒီအချက်၄ချက်ဘာလာမိကိုတာသမှုတွေဟာအမင်္ဂလာဖြစ်တာဒုက္ခဘာလာမမိကိုတာကမက်ကအဲမင်္ဂလာဖြစ်တာကနိရောဓာတရားသူပြောတဲ့စကားဆိုလို့ရှိရင်သစ္စာဝင်တာ၄ကြီးတယ်ပဲအရိယသစ္စာမဝင်တဲ့မြတ်စွာဘုရားရဲ့စကားဆိုတာဘယ်ရှိမှာတော့ပေါ့ခုနပြောသလိုပဲစကားခင်းလာတဲ့အခင်းချင်းလေးအပိုက်ဆိုင်ရာလောက်ကတော့ဒါဘုရားရဲ့စကားလို့သင်မပြောရဘူးပေါ့ဘုရားစကားကိုသင်ပိုးလာတဲ့စကားလို့ပြောမှာပေါ့ဘုရားရဲ့သင်္မာစကားကတော့အရိယာပဲပြောတာလို့ဘယ်လိုပြောရမလဲဗျာဒါအဲ့တော့သူတို့အရိယာမြတ်စွာဘုရားဟောတဲ့တရားတွေဆိုတော့ဒါအရိယာတရားတွေပေါ့အရိယာတစ္ဆာတရားတွေအဲ့ဒီလိုအရိယာတစ္ဆာတရားတွေဆိုတော့သူတို့အရိယာပြောတဲ့ဟာဆိုတော့လေအရိယာပြောတဲ့အမှန်တရားဖြစ်တော့အရိယာတစ္ဆာတရားပေါ့နော်ဒီအရိယာတစ္ဆာတရားပဲမြတ်စွာဘုရားဟောတာလို့ဆိုတော့သူတို့ဒီအရိယာတစ္ဆာတရားကိုကဲ့မလုပ်ကြဘူးတကယ်ကတော့ဒီရိယသစ္စာတရားကလည်းပဲနားမလည်နိုင်တဲ့လူတွေရှိတယ်နားနဲ့ပဲကြားတာနော်နားမလည်နိုင်တဲ့လူတွေရှိတယ်တကယ်တော့ဒီရိယသစ္စာတရားကိုရော့ဟဲ့မင်းရိယသစ္စာတရားယူဆိုပြီးပေးလို့อ่ะဘယ်သူမှမပေးနိုင်ဘူးဘယ်သူမှမပေးနိုင်တော့ဘာလို့อ่ะခင်ဗျာရိယသစ္စာတရားကျုပ်ကသိတယ်ဆိုရင်ကျုပ်ကနေပြီးတော့ဒီရိယသစ္စာတရားကိုသကလုံးလေးတွေဖြစ်နေပြောင်းอ่ะအဲ့ဒီကလေးလေးတွေအချင်းနဲ့ပြောင်းပြီးတော့စကားပြောရတယ်။ပြောလိုက်တော့ဘာတွေထွက်သွားလဲဆိုလေတွေထွက်သွားတာပေါ့။လေတွေကလှိုင်းနေထွက်သွားတာပေါ့။ဟိုဘာတကုမဲ့စကားလုံးဆိုစဆိုတဲ့အတန်းကားဆိုတဲ့အတန်းလုံးဆိုတဲ့အတန်းဒီအတန်းတစ်ခုနဲ့တစ်ခုကမတူညီဘူးလှိုင်းကမတူတာဆိုတော့မတူတဲ့အခါကျတော့နားထောင်တဲ့သူတွေကနားကိုသွားရိုက်ခတ်တယ်။စကားလုံးအဲ့ဒီလိုမျိုးလို့ပေါ့နော်။တကယ်ရတော့အတန်နဲ့ဒီအတန်ရဲ့အနေအမြင့်ပေါ်မှာမိပြီးတကလားမတူညီတာကိုနားထောင်တဲ့သူရဲ့နားကနေပြီးတော့သူကနေပြီးတော့ယူရတယ်အဲအရိယတစ္ဆာတရားကိုကျုပ်တို့ကသိနေတော့ဒီအရိယတစ္ဆာတရားကိုသကလုံးဖြစ်နေပြောင်းပါကျုပ်တို့ကနေပြီးတော့ဒီအရိယတစ္ဆာတရားသိတဲ့သူကနေပြီးတော့အဲ့ဒီသိတဲ့သူသိနေတဲ့အရိယတစ္ဆာတရားကိုသူများကိုပေးခြင်းနဲ့ဆိုရင်သကလုံးဖြစ်နေသူပြောင်းလိုက်ပြောင်းလိုက်တဲ့အခါကျပြောင်းပြီးသူကပြောပြီးပြောတော့နားထောင်တဲ့သူကဘာကြားမှဆိုအတန်ကြားတာပေါ့အတန်ကြားတဲ့အခါကျဒီအတန်ကလည်းပဲ
lain aneh ini ni tu ceria tu ramah mahuda tu ramah mahuda tu lo eri segala ni eri atani wo tu ye orang kan ni bido nahan ni tu ye na jari hago orang tahu boleh dekaja orang kan ni bido bungkua ubah macam tu di wilayah lah tu lo yang orang ni bido yau di wo tu lai de tu yau jiri tu lai dah mahuku lain tuan lah Jom kita no ayu mah, asyik keliru tentang barat suara ayu, asyik keliru tentang solusian. Pertama asyik keliru ni ni leh cima, kedua asyik bukan ni, naga asyik di leh bukan ni, kedua asyik bukan ni cima, pertama asyik gam bukan naga bukan di dal, tadi asyik di asyik di macam ni ada. Jom kita di cima asyik bela, asyik keliru asyik bela, lain asyik keliru. Kau jodoh tentang leh bahu le. Batu lelu sekarang, batu le sekarang, tuju le sekarang, lelu le sekarang, tu cini kuih lara mula. Eh, tu biasa. Yang orang tu lepas ni lain macam. Eh, lepas ni lelai dia kama, jadi dia diwi sura di tang pan, yuk pan ni sekarang, pan lagi. Tu ni lain ke yang pan. Jadi sekarang biar ni macam yang tiang, hujat tiang, tau tiang ni macam ni macam mana? Eh, jadi sekarang kau ni sura ni tu. Erari ubian mila yuk bungkor, yuk bungkor ni kerja mah, kuat mana yuk new, jodoh yang diwira mah, yuk lapor. Aku lewe, ria di sadiau jodoh ni dia, dia tu dia ria di sadiau, segala urusan ni jodoh ni berdoa, hobi gakala, tiada urusan lain lagi. Lain lagi dia kerja jodoh ye lebih dek tangga, ngadu ala jodoh ye tangga ni ni nebe macir atau lebih dek tangga, tiada urusan naul lah jaykat. Bahaya kan itu liri ya kan dah. Air liri ya kan dah. Jika dia liri atau si ni ni sahaja dia madu. Air lu madu dia kan jadi. Sebab tu orang kan bumbuyan. Air bumbuyan ni kan bumbuyan kan mama. Kau ria sekarang ni dibiarkan tu ye solu le ria bumbuyan. Sebab tu panen ni lah. Alat lu biar apa no. Air lu panen bulu ye. Tiri aja tadi alam dia aku buat no. Kalau biasa biasa lewe, turi aja sahaja uti le, turi le ri aja sahaja aku, niapa itu di rupian mekama, turun sekarang dia siapa le, sekarang dia orang le, eh sekarang dia orang kerja, turun orang sekarang aku, way obi tu na tua bin naja, naja kerja turun orang sekarang dan leu jara bo, eh leu jara kerja lo, jara le dia naja le turi ga, jara sekarang le tu si ni ni apa ya, so ni Erari uji bila dapat biola, dapat biola tu, biar bi ku kau ni ku pohon pohon lah, mana? Eh, elu pohon ni kaca lo, tengahnya pohon ni ni asyik le dua. Ria desa tu, belu halu, tu pohon la lah, tu kau ni mana? Pohon la lah. Eh, tengah lo mah tu, erah pohon pohon dia pulu sura dua lo. Tu mah ria desa tu, belu halu, pohon bau. Tiada sekarang jalan cara we. Siapa yang orang cina ni bawa mangga teru cek teru salah sih sih mabo, terus ada lulu cara tangguh bungkota dia senti mesir, terus dia ubah ya. Ada lulu bayar teru par teru salah sih sih mabo, terus le cara mabe di tangga lo, cara memang terus bungkota dia sama bawa bungkota ubah no. Tiada lulu ni le cara mabe, eh cara le lulu ni mana le, na cara yang tuh me. ปุ่มพอได้ขามาหรอพอนายเจ้ามาเลยพอนายไหมเขาบอกเนาะมาพอนายเจ้าแล้วมาพอนายกูเขาบอกเนาะไอ้รอพยายามจะย้ายบินเอาพยายามจะเอาน้าเล็กเท่าเนี่ยจ้าเล็กจ้าเลยปุ่มมาพอนายเนี่ยลุยสิเลยลุยเล่าเด็กจ้าเนี่ยดีพารูไปยืดดมหูเอ้ยโจรูขารูหูลุยเว่ปุ่มมาพอนายกู Eh, bawa mana yang ni luar berdua itu orang suraya kajar. Oh, liau sih deh, apa no? Eh, liau kah berdua itu sih no? Abu tu kango luar ni deh tu deh, apa no? Abu tu kango luar ni deh tu deh. Eh, abu tu kango luar ni ada kape kau marai lo, tuan ni boleh yusah ni deh tu deh, kan yun ni deh tu deh boh. Eh, tu deh piat dia cia, cia ni selalu cia, terus bawa mana bawa. Mayung, tuan.
没有呢，都是哪家的啊？我那才听不清。不里话讲，突然没有报呀。反正就是过考察路，过嘛在车子就老偏那边坐了呀。拉拉爸爸在门内这个千千米米，啥去哪啥，到去哪到，我去哪我，偏那边多啊。啊，那考察你来搞哪有啥？哎，路没有路子了，偏的呀，考察你三千呗。三千呗，偏的对，偏的呀我。True， 帮帮帮我们跑来，帮帮跑来，我那天我自己挺没要，好不喏？哎哟，皮亚的呀，家呀，我那到嘛皮亚过来个好啦，是不是？皮亚好嘞，阿哥，弟弟闹闹里亚的啥弟弟的不过掉个好啦，是不是？阿哥都讲我欺负你的路哈，皮亚的呀，我们要，好不喏？哎呦，就都得回来呗！天天这样样了，就都日夜的扫地，地里头就都来表嘛吧喏。表为啥嘞？哎，你表姐哥，可能阿姑都干那个楼上欺负米外你来多吧？阿姑都干那米外你来多啊？没要，天天没要，他掉吧喏。哎，你阿姑都干米外你来多啊？没要不都出来了？谁不嘛？没把你来呗表吧嘞？都啊，阿古都干的呀，打死你喽！阿古都干的呀，批你来看下你喽！都那边这样呢，没太当喽，这样我都难来乎。哦，你都没有表达吧？喏，这个细节的呀，那这个啊，干嘛古都干的米外你来读啊？干嘛古都干的我半夜你来读啊？这样没呀？要么就这样没下屋了，是吧？都这样没见了毛豆呢，见毛豆。家呀的这样对表你的，这样不保护对表你的，这个来我，这样不表都这样没好的不。干嘛骨头干的老你的都啊？哎，这样不我都保没跑来不？哎，这样不保没跑来呢？都问这样不我们哪位？没都丢他来骨头的压力。都得比那爸妈们的讲难多，哎，都滴了牛奶包里，都搞多，谁家来吃呢不？哎，如果爸妈们留到话不，哎，留呢都来问哪来个，空啥空啥老白对比的个啦，而且现在谁来买单都对，哎，那像我们都来问，这样不嘛，把脸露出来哦，对，这个了呢，这样样的，这样样的露出来把脸的，这样我哪来露？哎，哪里好？不吃苦啊！有你到楼下来，可能不喏。有你到我们那地旮旯楼下来是吧？都好嘞，地下也不嘛，白露嘞，露出来不破啊！他那不破嘞是吧？三只脚一露皮就表你来露，没办法呢。看下都来不破了吧呗？啊，那不地地嘛瓜，不地地地来打呢，表了些。就都不面地的嘛，面多他们好啦。都不地地来露啊，对吧？不地地来是吧？白露他们没地屋露水，那来不嘛保护呀喏。啊，那这里我哪里养路高呢？大路表演哪里发威？哦，这里哪里养路高呢？是啦，都我的田里，他看来都不像你娘娘养了，不，都我田里娘娘供他，不，那地多了不？喏，我这养呢是吧？比如啊，路高没地嘞，都个抽烟啊的哦，那哪么来？我俺养路为了高呢，路走路来哪么来？不喏，哎，那走路哪那边？哎呀，这样子家里嘛嘞，表呢表是家表家嘞，是啦，哪里熬哪汤啊呗？都表达，爸表达了出来，哪来多少出来噶？从哪里呢来了？毛头比亲戚子嘛来了喏。哎，你那嘛亲戚子也来了，没听那道理？表达表达细腻的多的，表达的有假的，看见？过亲戚来也来了，没听？都把他都亲戚米达了了，撇多来了都表达嘛不？这个咯，苦逼的也来呗，哪同也没？哪同比亲戚也没？亲戚嘛甭包了嘛哦。啊，姑娘啊，干嘛孤独干的呗？没理由比你来多啊！这样怎么难不？不老这样难难，这样不么保护？我得了表嘛家，大家么说？哎，你干嘛孤独干的？不你来多了呗？得了表啊，得了我说了，干嘛孤独干？不你来多了呗？这样呢，没你在来多，这样没样奶奶多。哦，就都没把的呀，姐。干嘛孤独的哦？老家哈，老家哈呢？我在庄那边，在庄里那边，喏，孤独的阿弟们哈，搬家哈，搬家哈呢？
ကာမကုသိုလ်ခံပွားတဲ့လူကအခုကျတော့ဘယ်လိုပြောရလဲဆိုတော့တရားတော်နိုင်ရတယ်လားတရားတော်မနိုင်ဘူးလေဗျာနော်အဲ့တော့မြတ်စွာဘုရားကိုယ်တိုင်ကပြောတာနော်အဲကာမကုသိုလ်ခံနေတာကျုပ်တို့ကလှုပ်ဆောင်နေလို့ဒါတော့တရားမရနိုင်ဘူးမြတ်စွာဘုရားပြောတဲ့အရိယတစ္ဆာတရားပုံကိုဘယ်လိုမှပေါ်လို့မရဘူးဟောဒီလိုပြောရမှာပေါ့နော်အဲ့တော့အခု2ယောက်ရှိပါပြီအကုသိုလ်ကံတွေကိုပဲလိုက်စားနေတဲ့သူဖြစ်ဖြစ်ကာမကုသိုလ်ကံတွေကိုပဲလိုက်စားနေတဲ့သူဖြစ်ဖြစ်ဒီသူဘုရားရဲ့တရားဖြစ်တဲ့အရိယတစ္ဆာတရားသိဖို့ရတဲ့အကြောင်းရှိဘူး။အော်နောက်တစ်ချက်ကလေးကပါပြောရစို့တော့ယူပကုသိုလ်ကံကိုပွားများနေတဲ့သူဖြစ်ဖြစ်ယူပကုသိုလ်ကံပွားများနေတဲ့သူဆိုရင်လည်းပဲဘုရားရဲ့အရိယတစ္ဆာတရားပြောလို့တော့ဘယ်လိုမှသူနားမလည်ဘူး။သူ့အနေနဲ့အိတ်ခင်းကသွားလိမ့်မယ်စိတ်တွေညစ်ပြီးတော့သွားလိုက်။ဘာဒီပြောမှမသိပါဘူးဆိုတာဖြစ်သွားလိုက်။အဲ့တော့သူ့အနေနဲ့ကတော့ဖြင့်အဲအရိယတစ္ဆာတရားအစောမနာဘူးလို့ဒီလိုပြောရပါဗျာ။အဲ့တော့ယူပကုသိုလ်ကိုပွားနေတဲ့ပုဂ္ဂိုလ်ကလည်းပဲပြောမစင်တော့အရိယတရားနားလည်နိုင်တဲ့သူလည်းလားမလည်နိုင်တဲ့သူလည်းလားမလည်နိုင်တဲ့သူမြတ်စွာဘုရားတရားကယူပတရားလည်းမဟုတ်ဘူးမြတ်စွာဘုရားတရားကာမကုသိုလ်တရားလည်းမဟုတ်ဘူးမြတ်စွာဘုရားတရားအကုသိုလ်တရားလည်းမဟုတ်ဘူးအဲ့ဒါလို့ဆိုတော့အကုသိုလ်ပွားနေရင်လည်းမြတ်စွာဘုရားတရားနဲ့မဆိုင်ဘူးကာမကုသိုလ်ပွားနေရင်လည်းမြတ်စွာဘုရားတရားနဲ့မဆိုင်ဘူးယူပကုသိုလ်ပွားနေရင်လည်းမြတ်စွာဘုရားတရားနဲ့မဆိုင်ဘူးလို့ဟောဒီလိုပြောရမှာဗျာမြင်လာပြီလို့ဒီလိုပြောရမှာကျုပ်တို့ဗုဒ္ဓဘာသာတွေအယူပကုသိုလ်ပွားနေတယ်လို့များတောင်မသိကြဘူးဖြစ်မှာတော့သိနိုင်မတဲ့လားမသိနိုင်ဘူးဗျာအဲ့တော့အာယဝကုသိုလ်ပွားနေတဲ့သူလဲတရားမသိနိုင်တဲ့သူယူပကုသိုလ်ပွားနေတဲ့သူလဲတရားမသိနိုင်တဲ့သူကာမကုသိုလ်ပွားနေတဲ့သူလဲတရားမသိနိုင်တဲ့သူကာမအကုသိုလ်ပွားနေတဲ့သူလဲတရားမသိနိုင်တဲ့သူတရားမသိနိုင်တဲ့သူဘယ်နှယောက်လဲဗျာ၄ယောက်၄ယောက်ကြီးများတောင်းဗျာအဲ့ဒါတော့မယုံမရှိကြနဲ့လို့ဒီလိုပြောရမှာပေါ့နော်အကုသိုလ်ပွားနေရင်လဲတရားမသိနိုင်ဘူးကာမကုသိုလ်ပွားနေရင်လဲတရားမသိနိုင်ဘူးယူပကုသိုလ်ပွားနေရင်လည်းတရားမသိနိုင်ဘူးအယူပကုသိုလ်ပွားနေရင်လည်းတရားမသိနိုင်ဘူးလို့ဆိုတော့ဟဲ့ကြောက်ချင်ရယူပါလားလို့မပြောနိုင်ဘူးလားဗျာနော်ကျုပ်တို့တွေကအကုသိုလ်ကလွဲရင်လုံဟလုံဟလို့အတိုက်တွန်းခံရတာ၄တည်းပဲမဟုတ်လားကာမကုသိုလ်လေးပွားမယ်ဆိုရင်လည်းပွားကြဟပွားကြဟဟုတ်ကဲ့နော်ခိုင်းရတာနော်ပွားကြဟပွားကြဟခိုင်းတာလည်းမကဘဲနဲ့ကိုကအမျှဝေလိုက်ရင်ပဲမလီတန်ပြိုင်တာထုတွေခေါ်ကြတာနော်ကာမကုသိုလ်အပြပေးတာကိုများကျွတ်ကတာဓုခေါ်ရင်ကာမကုသိုလ်ကနေပြီးတော့အမျှဝေလို့ကျွတ်ကနေပြီးတော့တာဓုခေါ်ပြီဆိုရင်အဲ့ဒီတာဓုခေါ်တဲ့အတွက်ကတော့ကျွတ်လည်းကာမကုသိုလ်ဖြစ်သွားတာကာမကုသိုလ်လုံးသူဖြစ်သွားတာဗျအဲ့လိုဆိုတော့တာဓုခေါ်ရတာတောင်ကျွတ်မနှော့ဖြင့်ခက်လွယ်လွယ်လို့ဒီလိုပြောရမှာပေါ့နော်တာဓုခေါ်တဲ့သူရောဒါလောကုတ္တရာတရားရနိုင်ပါမလားရနိုင်ဘူးဗျကဲကာမကုသိုလ်ဒါမကပဲနဲ့စိတ်ကလေးကိုငြိမ်းနေအောင်ထားတဲ့ယူပကုသိုလ်စိတ်ကလေးငြိမ်းနေအောင်ထားတဲ့ယူပကုသိုလ်ကိုပွားနေတဲ့သူကကျွန်တော်တရားရိပ်သာပြန်လာပါတယ်ခொနည်းရတရားထုတ်လာတာပါဒါလေးကိုခမရကိုအမျှပေးပါတယ်အမျှလို့ပြောလို့ရှင်လည်းပဲကျုပ်ကလည်းပဲဘာမသိညာမသိနဲ့ဗုဒ္ဓဘာသာဒုက္ခအတိုင်းတာထုခမရတာထုတာထုဆိုရင်အဲကျုပ်တို့ဟောတာဖြင့်ရသဖရားတရားရဖို့အတွက်နှိစ္စပါမတဲ့လားနှိစ္စပါဘူးဗျအဲ့ဒါလိုပဲကျွန်တော်ဖြစ်ဖြစ်ရှုနေတာကျွန်တော်ဖြစ်နှိညာမပြတ်တော့ပါပဲဗျာဖြစ်ဖြစ်ရှုနေတာပါဒါတွေကိုကျွန်တော်ဖြစ်ဖြစ်ရှုတာကိုအမျှပေးပါတယ်ခင်ဗျာတာဓုခေါ်ပါဗျာတဲ့ဆိုရင်အဲ့လိုစိတ်တူတူဖြစ်စေဒါတွေကအတူတူလို့ပြောလို့ဆိုမှလားလို့ဒီချက်လေးချက်ကကိုယ်တိုင်လောက်တာရဲ့တိုက်တော့နာရဲ့ချီးမောနာရဲ့စိတ်တူတာဒီကြလေးချက်ကအတူတူလို့ဆိုတော့အမလေးမဟုတ်တဲ့ဟာများတော့ကြည့်တဘောကလေးတောင်မတူမျှဖို့တော့လိုအပ်တယ်ဗျာနော်မဟုတ်တဲ့တရားကလေးများတော့ဆိုကြပါစို့တတ်ကြမယ်ဖြတ်ကြမယ်ဆိုရင်တော့ကိုယ်တိုင်တတ်ရင်လည်းမကောင်းဘူးတတ်ဟာဆိုပြီးတိုက်တွန်းရင်လည်းမကောင်းဘူးတတ်တာကောင်းတာပေါ့ကွာလို့ချီးမွမ်းလို့လည်းပဲဟာမကြဘူးအဲမချီးမွမ်းဘူးဆိုတော့မှเออตูตัดไล่ตาหาจักบาระสว่าမျိုးนี้เนี่ยกูอ่ะตบอดูไล่ได้กว่าတော့ဗျာตบอดูရင်လည်းပဲตัดตาလို့ပဲအပြစ်ပဲဗျာ
ที่มัวน่าเลยเว้ยอันนี้เว้ยอย่าใจด้วยน่าเลยเว้ยอันนี้เว้ยอย่ากูไรตั้มอ่ะอันนี้ไม่เอาบุญหรือเปล่าอ่ะมันเนาะไอ้ดอกตาดามิวอากูดูรอแต่ลูกมิวลูกูไรลูกใจด้วยที่มัวใจดูดูดาราพี่มาตัวบุ๋มมาเดียบุ๋มลูกสาดีแต่ลูกกามากูดูบุ๋มกูไรลูกได้ดูอ่ะลูกบีจุดว่าเนบีกาลาลูกฮาลูกใจด้วยมีพี่สิ เราด่าเขาเนี่ยเราชิมอันนี้พี่สิเราด่าเราอ่ะมานาบอเราจุดว่าเนี่ยพี่สิดูดีพี่สิแกทำด้วยแล้วกูกามากูดูเราด่าเนี่ยดูไม่ได้หรือเปล่าอืมเจ้าดูบูรพาตารีเนาะไอ้ตัวมิวโลเนี่ยหรอกามากูดูกูได้พี่เป็นใจดูพี่เป็นชิมอันพี่สิดูพี่เราไม่รู้สูรุษีที่ดูกามากูดูเนี่ยเนี่ยพี่ดูรวมมีล้านมันรวมได้หรือเปล่า ไอ้ลูกกามากูดูเนี่ยมันลงได้ดูฮะแล้วกูจะได้ยังไงบ้างไม่ได้ละเออมีอะไรสักอย่างเขาเรียกเดียวมีอะไรไม่รู้อย่างนอกจากตามากูดูมาลูกยูบากูดูไปพอจุดว่าไหนพี่รอกูได้ไหมยูบากูดูบ้าบ้ายูบากูดูบ้าบ้าไปใจดวงใจดวงยูบากูดูบ้าได้ดูไปชิมอันชิมอ ยูบากูดูปวาระกูเป้กวนนี่พี่เราตบหัวดูดูเออจารีเลยว่ายูบากูดูปวามุ่งเนเปก้าลงมาล้ำลงเดียวละเออมาลงเดียวลุสรอหอดาเลยว่าดีดูฮะแล้วกูจะรักดีกว่าแต่ลังลุยยาวมั้งละยาวอย่างเออเดี๋ยวว่าอายุบากูดูกูได้ไหมอายุบากูดูเล่าเล่ากูได้อายุบากูดูมันเล่าเล่าโม ไอ้บางกูดูเล่าดาวใจดวงยังไงใจดวงอาชีพเดียวชุดละก็หน้าบ้าหรือใจดวงไม่สว่างหรอตัวมูไอ้บางกูดูเล่าดาวพี่เดียวชุดละเป็นลูกพี่เดียวชุดละชิมอันเนี่ยไปสวยพี่ไอ้บางกูดูเล่าดาวตบหัวดูเลยตบหัวดูเลยสวยพี่เดียวดีดูไอ้บางเนี่ยไปอ่ะลงมาละไอ้บางกูดูเนี่ยไปอ่ะลงในหูเดียวไอ้บางกูดูเนี่ยไปอ่ะลงในหูเลยสุดที่ ไอ้บางกูดูเล่าเสียใจโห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 ดูยังดีเนี่ยเบ้ก้าไอ้บางกูดูเนี่ยเบ้ก้ามันลงในบุรุษสุรุษีที่ดูอาแล้วกูจะได้ยังไงบ้างล่ะเบ้ก้าเออเบ้ก้าไม่เป็นหรอมีเวรเลยมีเวรเลยสุดละตู้ป้าเนี่ยมันมีเวรามาหกูตู้ป้าเราเก่าเนี่ยลุ่นเล็กหันนี่ดีเลยอันนี้ท่าบ่เนาะตู้กามากูดูกูป้าเนี่ยมันบ้าไหม เป็นว่าลูกเวลาเก่าเนี่ยประตูลูกเวลาเก่าเนี่ยเป็นว่าดีละเท่าดีละเก่าเนี่ยประตูดีละเท่าดีละเก่าเนี่ยเอ้ยลูกมิวลูกจุดดูดูอย่าลูกเท่เดิมมาหูเลยเว้ยที่กามากูดูเก่าเนี่ยลูกจุดดูอันนี้ดูไม่อยู่นี่เดียร์ที่กามากูดูเนี่ยเป็นลมดีละลมดีบุญอย่าที่ดูกามากูดูจะมาลูกจะรู้เว้ยเปล่าเอ้ยเด็กเอ้ยลูกสิ่งที่เบ้มามันเปลี่ยนเทิงท่าเรื่องยิ่ง สิ่งที่เบ้มามันเปลี่ยนเทิงท่าในลุงยิ่งนี่เรื่องยิ่งโอ้ฉะนั้นมันเนี่ยเราเขียนเราไหนเดี๋ยวว่าไปเราเขียนเราแต่ไหนไว้เราเขียนเราจะไหนยี่เรื่องเนี่ยจะเนี่ยนี่ยี่ดีมาไม่เราเพ่นนี่เจนนี่ไอ้ไอ้ลูกเราอะไรเนี่ยก้อนเนี่ยยาลูกตัวนี้พี่นี่ดีเลยสิที่ดูว่าอยู่บ้านกูดูเนี่ยไปอ่ะล้มละล้มเดียวอย่างไอ้ลูกแบบพี่เบี้ยชูรากลีกูน้ำมันเนี่ยเราเย็นเย็นเนี่ย แต่ยังเราแบบยินยินเนี่ยเอ้ยน้ำมันมีนาฬิกาจะรับชีพชีพจะมีชีพชีพเอ้ยไอ้ลูกเลี้ยงอะไรเลี้ยงเขาเนี่ยเดียวเอ้ยลูกมิวลูกมีนาฬิกาดูเอาไอ้บ้านเนี่ยไปอารมณ์ละมันลงในหูอย่าเอ้ยดิลูกไอ้บ้านเนี่ยไปอารมณ์ลงในหูลูกสุดเลยดูเอาแล้วก็จะรันในนิจบังละนิจบังหูอย่าไอ้เราเบี้ยวไปสิที่กามากูดูจะมาเลยแต่ยังไม่ยันในเนี่ยดูเรื่องมาบาร์เอ ยูบังกามากูดูทำไมเลยเตรียมยานในเนี่ยดูเรื่องมาบาร์เลยยูบังกูดูทำไมเลยเตรียมยานในเนี่ยดูเรื่องมาบาร์เลยไอ้ยูบังกูดูทำไมเลยเตรียมยานในเนี่ยดูเรื่องมาบาร์เลยเบียนี่มีอะไรด่าเนาะเตรียมยานเบียนี่มีอะไรมีอะไรด่าล่ะที่เตรียมยานมีอะไรเบียอากูดูเล่าเนียงเลยเตรียมยานเบียไหมกามากูดูเล่าเนียงเลยเตรียมยานเบียไหมยูบังกูดูเล่าเนียงเลยเตรียมยานเบียไหมเอ้ยเตรียม เบียไม่เบียไม่เบียเอ็ดลูกสาวจุดว่าดีกูดูเรียที่จริงว่าเราหากูดูสาวเราบารมีเวกว่าสุรามิวเน่จุดว่าเราเล่านิจาราเบีย
ပါရမီပဲဆိုပြီးလုံနေရင်လုံနေရင်နဲ့ပါရမီဆိုတာကတော့တရားနဲ့နီးနီးလာဖို့ရန်လုံတာလို့အဓိပ္ပာယ်ရောက်တာပေါ့ဗျာတကယ်တော့ပါရမီပဲဆိုပြီးလုံရင်လုံရင်နဲ့အဲ့ပါရမီကြောင့်ပဲဝေးနေတာဗျာရုပ်တို့မယ်ပါရမီကြောင့်ဝေးနေတာလို့သူပြောရအောင်ရုပ်တို့တရားကိုရကြတယ်ရတယ်လို့ဆိုတဲ့သူလေးတွေဟာဘာဖြစ်လို့ရကြတာလဲလို့ဆိုတာကိုယ့်ကိုယ်ကိုသိကြည့်ဟောဒါလို့ပြောရမယ်ဗျာကျုပ်တို့တရားဓမ္မကိုနားပါတယ်လေရှိသွားကြတဲ့သူလေးတွေဟာဘာဖြစ်လို့နားပါတယ်လေရှိသွားတာလဲဆိုတာသိကြည့်ပြောရမယ်သိကြည့်ရင်ကိုယ့်ကိုယ်ကိုတည်တည်ချာချာမညာမတာသိကြည့်ရင်အကုသိုလ်တွေလည်းကိုမနစ်ဘူးဖြစ်လိမ့်မယ်ဝေဘာမိမှာပေါ့လေအကုသိုလ်ကလည်းဟုတ်သေးပါဘူးပေါ့ခိုးစားတယ်ဆိုတာစားတော့စားရပေမဲ့တကယ်ကြတော့ဘာမှမပေးရဘူးလို့ဆိုတာမဟုတ်ဘူးငါ့ကိုကြီးကိုပေးလိုက်ရတာငါရဲ့ဖြောက်မှတ်ဖြူစင်နေတဲ့အဖြစ်ကလေးကိုသူ့ပြည်ရဖို့အတွက်ဖြောက်မှတ်ဖြူစင်မှုနဲ့လဲလိုက်ရတာသူ့ဟာလည်းခိုးလိုက်ရောငါစီလည်းဖြောက်မှတ်ဖြူစင်မှုမရှိတော့ဘူးငါကတော့ညစ်ပတ်တဲ့ပေတည်တဲ့တခိုးဖြစ်သွားပြီအဲ့လိုဆိုတော့ခိုးတာလည်းဟန်မကြပါဘူးလို့ဆိုတာမျိုးပေါ့ဗျာအဲ့တော့ပြောမစေအကုသိုလ်ကိုလည်းပဲသူမထောက်ခံအကုသိုလ်ကိုသူလွန်နေတယ်တခါအကုသိုလ်မထောက်ခံလို့ကာမကုသိုလ်လုပ်ကြမလားလို့ဆိုပြန်တော့လေကာမကုသိုလ်လုပ်တော့လေနောင်ဘဝမှာနတ်ပြည်ရောက်မှာလို့ဆိုလေနတ်ပြည်ကလည်းကွာနောင်ဘဝဆိုစောပါသေးတယ်လို့ဘာလို့ပေါ့နော်တကယ်တော့နောင်နတ်ပြည်ဆိုတော့ရှိတယ်လို့သူကိုယ်တိုင်ကမသိပေမဲ့လို့လည်းပဲမရှိဘူးလို့လည်းသူကိုယ်တိုင်ကအေကံအေကမပြောနိုင်မပြောနိုင်တော့ရှိကျင်တော့ရှိလိမ့်မယ်ကွာရှိကျင်မှလည်းရှိလိမ့်မယ်လို့သူထင်မှာပေါ့နော်ရှိကျင်လည်းရှိလိမ့်မယ်ရှိကျင်မှလည်းရှိလိမ့်မယ်လို့သူထင်တော့ तू ကပြောမစင်တော့အဲ့ဒီကုသိုလ်ပြုရတာမှာအဲ့ဒီနတ်ပြည်ရောက်အောင်လုပ်ရတာမှာအားမပါသူ့စိတ်ထဲပြတ်မှတ်မပြတ်သားတာဟုတ်သူ့တေချာဘောက်ရမှလို့သိရင်တော့ तू လုံးမှာပေါ့တေချာဘောက်ရမှလို့သိတာမျိုးက तू မဖြစ်ဘူး तू မဖြစ်တော့သူ့အနေနဲ့လုံးရတာအားမပါကုသိုလ်လုပ်ရတာနတ်ပြည်ရောက်အောင်လုပ်ရတာအားမပါဘူးငရဲဆိုတာမြေကြီးထဲမှာရှိကျင်လဲရှိလိမ့်မယ်ရှိကျင်မှလဲရှိမယ်အဲသူသူ့သိတဲ့မှာပေါ့နော်ရှိကျင်မှလဲရှိမယ်လို့ဆိုတော့အဲသူကရှိတာမရှိတာသိမပြတ်သားသေးတာဆိုတော့တကယ်သာရှိတာလို့ဆိုရင်ကတော့အာဒီကောင်းနဲ့တော့လွဲမှာကြိုက်မှာဟေးဆိုတော့အာဂျုခနဲ့လုံးချစ်လောက်တယ်သေချာပေါ့ရှိတယ်လို့သာဆိုရင်တော့အဲ့ငရဲကလွဲဖို့ရန်တော့လုံးကိုလုံးမှဖြစ်မယ်လို့ဆိုတာမျိုးဖြစ်မှာပေါ့နော်အခုအေကန္တရှိတယ်လို့ဆိုတာမသိအဲရှိကျင်တော့ရှိလိမ့်မယ်ဒါပေမဲ့ငါမသိဘူးငါမသိတဲ့အတိုင်းမရှိပဲလဲနေကျင်နေလိမ့်မယ်လို့ဆိုတော့ तू ကအဲ့ဒီငရဲကိုလွတ်ဖို့ရန်အတွက်ကာမကုသိုလ်လုပ်ဖို့ရန်တိတ်အားမဝင်မသိလဲမသိပဲနဲ့အများကြီးဘာဖြစ်လို့လုံနေသေးတယ်လဲလို့မေးရင်တော်တော်ကြာကို့အမေတို့ကလည်းလုံနေတာကို့အဖေတို့ကလည်းလုံနေတာကို့ဇင်းတို့သားချင်းတွေကလည်းလုံနေတာကို့ဆရာသမားတွေကလည်းလုံဖို့ညွှန်နေတာဆိုတော့ကိုမေရောကိုဖေရောဆိုတာကိုလေးသားကိုကြာရောကိုသမားရောဆိုတာကိုလေးသားကိုမိတ်တွေကိုဆွေတွေဆိုတာကိုလေးသားသူတို့တွေကလုံနေပြီလို့ဆိုတော့ဟုတ်များဟုတ်လေမလားပြောမစင်တော့ကိုမသိတာကတော့အမှန်ပဲမသိပေမဲ့လို့လည်းပဲမဟုတ်ဘူးလို့ထင်တဲ့ဘက်ထဲကိုໃຫຍ່မလားလို့ဆိုမဟုတ်ဘူးလို့ထင်တဲ့ဘက်ထဲမှာတိတ်မໃຫຍ່ရဲဘူးဘာလို့လဲဆိုဟုတ်တယ်လို့ထင်တဲ့ဘက်ကဆွဲတာများတာအဲ့လိုဖြစ်တဲ့အတွက်လုံတော့လုံတယ်အကြောင်းပေါင်းတင်တဲ့အခါလုံတာပေါ့ဗျာအကြောင်းပေါင်းတင်တဲ့အခါလုံမယ်အာယုခနဲ့မလုံအာယုခနဲ့မလုံတော့ကုသိုလ်ကိုအားစိတ်အင်စိတ်မလုံအဲ့ကုသိုလ်အားစိတ်အင်စိတ်မလုံမိတဲ့သူကကျုပ်တို့တရားနားလည်ဖို့ရန်အတွက်နှီးစက်တာလို့ဒီလိုပြောရမှာဗျာတကယ်တော့ကုသိုလ်ကအင်စိတ်အားစိတ်လုံမိပြီးသွားပြီလို့ဆိုရင်တော့အဲကာမကုသိုလ်လုပ်တဲ့သူဟာသုဂုတ္တရာတရားနဲ့နှီးစပ်သေးတယ်လားမနှီးစပ်တော့ဘူးတဲ့လားနှီးစပ်ပါဘူးနှီးစပ်တော့အခုတော့ကာမကုသိုလ်ကိုသုဂုတ္တရာတရားရကြတယ်လို့ဆိုတာတွေဟာကာမကုသိုလ်ကိုကျုပ်တို့ကအပြစ်တင်ပြလိုက်တဲ့အခါကျတော့ငါကကိုကအဖြစ်ဝင်ထားတာလည်းသိမရှိနေတဲ့အခါကျတော့အပြစ်တင်ပြတဲ့အခါကျအေးဟုတ်တယ်ဟာဆိုတာမျိုးလို့ညင်တာပေါ့ဗျာကိုကိုတိုင်ကမသိဘူးမသိလို့ရှိတယ်ဆိုတဲ့ဘက်ကဆွဲတဲ့သူကများတော့ကတော့ရှိတယ်ဆိုတဲ့ဘက်လဲအာဒါတွေကဘာမှဟုတ်တာမဟုတ်ဘူးလို့ပြောတဲ့သူလေတယောက်တည်းလေကြားရတဲ့အခါကျဒီအတန်ကိုဖမ်းလိုက်တဲ့အခါကျတော့
အော်အဲ့ဒါနောက်ကိုကိုကနေပြီးတော့လိုက်မိတာပေါ့နော်အဲ့တော့ကာမကုသိုလ်နဲ့ပြင်းတာပေါ့ကာမကုသိုလ်မမီဝဲမိဘူးပေါ့ဗျာကိုလုတ်ခဲ့ဘူးတဲ့သူများလုတ်တာတွေကိုဝမ်းတာခဲ့ရဘူးတဲ့ဟာတွေလည်းပဲတဲအဟုတ်မဟုတ်ပါဘူးလို့ဆိုတဲ့ဟာမျိုးနဲ့ကိုကလုတ်လိုက်တဲ့ခါကျဟောကာမကုသိုလ်မမီဝဲတော့အဲ့လိုကာမကုသိုလ်မမီဝဲတဲ့သူဖြစ်တဲ့အတွက်လောကုတ္တရာတရားအတန်ကြားတဲ့ခါမှာကိုကနားထဲမှာကြားတဲ့ခါမှာခေါင်းထဲထည့်ပြီးပုံဖော်မိတာဗျာကာမကုသိုလ်ကိုမွိလျောနေတဲ့သူကလောကုတ္တရာတရားအတန်ကြားပြီမဲ့ပုံမဖော်ဘူးဘာဖြစ်လို့လဲဆိုတော့သူ့အနေနဲ့သူဟုတ်ပြီလားသူ့အနေနဲ့သူရှိပြီလားဆိုတော့ကာမကုသိုလ်ဆိုတယ်နော်တာမန်ကတော့မအောင်မင်းနဲ့နော်ကာမကုသိုလ်ရှိတဲ့သူကလူမွေးလူတော်ပြောင်းနေဗျာလူမွေးလူတော်ပြောင်းတဲ့အခါကျတော့စားကြရတွေဆိုရင်လည်းအသင့်ဝတ်ကြရတွေဆိုရင်လည်းအသင့်သုံးကြရဆွဲကြရတွေဆိုလည်းအသင့်အဲ့လိုမျိုးလို့ဖြစ်တော့ तू ကဘာဘယ်လိုပြောမလဲဆိုရင်တော့လောကနိဗ္ဗာန်ကိုသူပြောမှာဗျာတကယ်တော့ကာမကုသိုလ်ဟာလောကနိဗ္ဗာန်နဲ့ပါတယ်ဗျာကာမချမ်းသာပေါ့ဗျာကာမချမ်းသာလောကနိဗ္ဗာန်ဆိုတော့ဟိုဗြဟ္မကာလတုတ်တန်ထဲမှာဒိဋ္ဌိ62မျိုးဆိုပြီးတော့ခင်ဗျားတို့ကြားဘူးနေကြပါတယ်နော်ကြားဘူးပါဗျာအဲ့ဒိဋ္ဌိ62မျိုးထဲမှာဒိဋ္ဌဓမ္မနိဗ္ဗာန်ဝါဒမိစ္ဆာဒိဋ္ဌိ5မျိုးဆိုပြီးတော့ပါတယ်ဗျာ62ပါးထဲကဒိဋ္ဌဓမ္မနိဗ္ဗာန်ဝါဒဒိဋ္ဌိ5မျိုးအဲ့ဒိဋ္ဌဓမ္မနိဗ္ဗာန်ဝါဒဒိဋ္ဌိ5မျိုးထဲကကာမချမ်းသာပါတယ်တခုအဲ့ဒါကာမကုသိုလ်ရှိတဲ့လူရတဲ့ချမ်းသာပေါ့နော်အဲ့တော့ကာမကုသိုလ်ရှိတဲ့သူကသူ့အနေနဲ့သူပြည့်စုံနေပြီလေဗျာပြည့်စုံနေတော့တရားဆိုတာဘာလို့ဘို့လို့ကအဲမိမပေါ်တော့သူကဘုရင်လောကုတ္တရာတရားဆိုတာဘာလို့ဘို့လို့ဘာတော့ကြတာတော့ဟာအတို့သားစရာဗျာတို့လုံလောက်လောက်ရှိပါလေဝတ်စရာလုံရှိတော့လုံလောက်ရှိပါဂုံတိန်ကြော်စောတွေလည်းတို့လုံလောက်လောက်ရပါပေါ့ပြောမယ်ဆိုရင်အဲ့ဒါဘသူရောမင်းရုပ်တို့ဘုံကြီးတွေများတယ်ဗျာနော်သူတို့ဘုံကြီးတွေကကာမချမ်းသာကာမကုသိုလ်ကလည်းရှိနေမှာမဟုတ်လားရှိနေသူတို့ကာမချမ်းသာလည်းရနေရဗျာတွေ့တဲ့လူကရှိခိုးဟုတ်နော်အတိမင်းကောင်းနေရင်ကောင်းနေဥပေါင်းခတ်ပြီးတော့ကျွေးဟုတ်တယ်နော်အဲ့လိုဆိုတော့သူတို့ကဘာမှမသိရတာရှိသေးတော့လေနော်အဲ့ဒီတော့လည်းပဲဒိဋ္ဌဓမ္မနိဗ္ဗာန်သူတို့ကရောက်နေတဲ့သူပြနော်ဒိဋ္ဌဓမ္မနိဗ္ဗာန်ရောက်နေတဲ့သူဆိုတော့တကယ်လောကုတ္တရနိဗ္ဗာန်ကိုစံစားခြင်းပါတော့ခဲ့လားဗျာမစံစားခြင်းတော့ဘူးဒါကြောင့်မလို့ကာမကုသိုလ်ရှိတဲ့သူဟာလောကုတ္တရတရားကိုလုံးဝသူတို့အနေနဲ့မမြော်မှန်းဘူးဗျာအဲ့ဒါတစ်ချက်ပြောရမယ်ဗျာနော်ဒါလေးလည်းပဲကြောင်းကြောင်းကျိုးကျိုးနဲ့မှတ်သားရတယ်လို့ပဲခင်ဗျားတို့စိတ်ထဲမှာမှတ်ပေးပါ။ကာမကုသိုလ်ဟာနော်ကျုပ်တို့အနေနဲ့အင်တန်ကြောက်ကြရကောင်းတဲ့ကုသိုလ်။ကုသိုလ်ဆိုပြီးကြလားကျုပ်တို့ဆွဲမြူပြီးကြလားကျုပ်တို့ဆွဲနှစ်နေတာဗျ။ဟုတ်နော်။ကုသိုလ်သာဆိုတာ तू ကတကယ်လွတ်မြောက်ဖို့အတွက်ပေးတယ်လား။မပေးဘူး။ကျုပ်တို့ကဒါနတွေကိုပြုကြဟာဒါနတွေကိုပြုကြဟာနဲ့ကျုပ်တို့ဘုရားလည်းခိုင်းတာပဲနော်။ဒါနံဒေဋ္ဌဒါနတွေကိုပြုကြဟာသီလရက္ခဋသီလတွေကိုစောင့်ရှောက်ကြဟဘာဝနာဘာဝေထဘာဝနာတွေကိုပွားကြဟတဲ့ကျုတုဘုရားဒါနသီလဘာဝနာတွေကိုလုပ်ကြဟလို့ပြောရမယ်ကျုတုဘုရားကပုထုဇဉ်လားအရိယာလားအရိယာပါဗျာကျုတုဘုရားကအရိယာအရိယာဖြစ်တဲ့သူကနေပြီးတော့ဒါနတွေပေးကြဟသီလတွေစောင့်တည်ကြဟဘာဝနာတွေပွားကြဟလို့ပြောတယ်ဆိုတော့အရိယာဒါနကိုပွားခိုင်းတာပေါ့နော်အရိယာသီလကိုစောင့်တည်ခိုင်းမှာပေါ့အရိယဘာဝနာကိုပွားခိုင်းမှာပေါ့ဟုတ်ကဲ့နော်ဒါနတွေကိုပေးကြဟဆိုတာနဲ့တော့အရိယဒါနမဟုတ်တဲ့ဟာတွေဘယ်အပြုခိုင်းတာဟုတ်ပါမလို့ပေါ့နော်ကာမဒါနကနတ်သမီးရတဲ့ဒါနပဲအရိယဒါနမှာမဟုတ်တာပဲကာမဒါနလုံးလို့တော့ဘယ်လိုမှအရိယမဖြစ်ဘူးကာမသီလစောင့်တည်လို့တော့ဘယ်လိုမှအရိယမဖြစ်ဘူးအဲ့တော့အရိယမဖြစ်နေတတ်တဲ့ဟာကိုအရိယဖြစ်တယ်ပြုလို့မြတ်စွာဘုရားကကဲတော့မတည့်လားဗျာအဲ့တော့ဆရာဒါနံဒေတာလို့ဆိုလို့လဲကာမဒါနခိုင်းတာမဟုတ်ဘူးအဲ့သီလရက္ခဋသီလတွေစောင့်တည်ကြလို့ဆိုလို့လဲကာမသီလစောင့်တည်ခိုင်းတာမဟုတ်ဘူးဘာဝနာဘာဝိထဘာဝနာတွေပွားကြဟလို့ဆိုလို့လဲပဲကာမဘာဝနာကိုပွားခိုင်းတာမဟုတ်ဘူးဗျာဟုတ်နော်အဲ့တော့အခုနစကားခုနဥက္ကဋ္ဌပြောသွားတဲ့စကားလေးနဲ့ဆက်လို့တောင်ပြောအောင်မယ်တရားပွဲဆိုဒီတော့တော့သွားနာလိုက်တာပဲလို့ဥက္ကဋ္ဌကပြောတယ်ကနော်အမလီကာမတရားတွေဟောနေတယ်တရားသွားနာပြန်ရင်လေဥက္ကဋ္ဌကာမတရားဟောနေတယ်တရားတွေကိုသွားနာပြန်ရင်လေအဲ့ဒါကာမဘာဝနာဗျာခင်ဗျာဒီကဘာကြောင့်မှဒီကဘာအရိယာဘာဝနာ
ဝိဒါကကြောင်းမှာကြီးရတော့အရိယသာသနာတော်ဟုတ်တယ်ဒီနေ့ဘုန်းကြီးတွေကကာမတရားတွေကိုဟောတယ်ဗျာဒါလူကြတာညာဒါမှမင်းတို့နတ်ပြည်ရောက်မှလို့ဆိုတော့မင်းမပြောဘူးလားပြောပါဘူးအဲ့ဒီကကာမတရားမဟုတ်ဘူးလားဟုတ်ပါဘူးအဲ့ကာမတရားဟုတ်တယ်လို့ဆိုရင်အဲ့ကာမတရားနားတယ်သူကကာမဘာဝနာဗျာမလီတရားတရားဆိုလို့များတော့အကုန်သွားမနာလိုက်နဲ့လို့ဒီလိုပြောမှာဗျာနော်ကာမတရားဟောနေတဲ့တရားကိုနားရင် ဘာလို့လဲဆိုတော့ဒါနာသီလဘာဝနာအပ္ပစာယနာဝေယဝစ္စာပဋိဒါနာပဒါနုမောဒနာဓမ္မဒဝနာဓမ္မဒေသနာဒိဋ္ဌိစုကမ္မခြေချက်ရှိဒါနာသီလဘာဝနာဟောဒီသုံးချက်ထဲကိုဝင်အောင်သိရမှာဒီခြေချက်ကလည်းကျန်တဲ့နောက်ကခုနှစ်ချက်ရှိတယ်အပ္ပစာယနာဝေယဝစ္စာပဋိဒါနာပဒါနုမောဒနာဓမ္မဒေါနာဓမ္မဒေသနာဒါနာထဲမှာပဋိဒါနာနဲ့ပဒါနုမောဒနာနှစ်ချက်ကဒါနာထဲဝင်မယ် သီလာထဲမှာအပ္ပစာယနာနဲ့ဝေယဝစ္စနှစ်ချက်ကသီလာထဲဝင်တယ်အပ္ပစာယနာလို့တယ်ဆိုတာတူတူရိုသေကျိုးနွန်ဆက်ဆံနေပေါ့ဗျာဒါအပ္ပစာယနာခေါ်တာပါပဲရိုသေကျိုးနွန်နဲ့ဆက်ဆံရေးကအပ္ပစာယနာသူ့ရဲ့ကိစ္စကြီးနေတယ်ကိုဆောင်ရွက်ကူညီပြီးလှုပ်ဆောင်ပေးတာကဝေယဝစ္စအဲ့ဒီအပ္ပစာယနာနဲ့ဝေယဝစ္စသီလာထဲဝင်တယ်ဆိုတာသာရိတ္တသီလတွေပေါ့ဗျာနော်အဲ့တော့ ဓမ္မတဝနာနဲ့ဓမ္မဒေသနာနဲ့ဒိဋ္ဌိစုကမ္မဆိုတဲ့နောက်သုံးချက်အဲ့ဒီနောက်ကျန်တဲ့သုံးချက်ကတော့ဘာဝနာတဲ့ဝင်နေဗျကိုယ်ကနေပြီးတော့ကာမတရားဟောနေတဲ့ဇီကိုသွားနာမယ်ဆိုရင်လည်းပဲအဲ့ဒါကာမဘာဝနာဖြစ်တယ်ဗျဥက္ကဋ္ဌကအပိဋ္ဌာပိဝေဖန်ခဲ့ပါပဲရမယ်သူဟောတာအတိုင်းနာလို့တော့ကာမဘာဝနာပဲဖြစ်မယ်ဗျဟုတ်ကဲ့နော်အဲ့တကယ်လို့မှာဓမ္မဒေသနာကိုယ်တရား
都不要买呀，喏。哎哟，哦，你交钱吧啦，不？这样的呀，都最难的哩，都不要嘛，不呀，喏。哎哟，说了啥了先？就路的这个，都没人家别人来打都考虑不改着。都没这样好人来这样拿路不改着。都罗啊，这个路面，干嘛阿别来这样好你的先？过干嘛把我那保密也给骗你妈呀？这个路面，做油巴这样好嘞。怎么个提高也得压线的路线，多难人！哎，那嘞，有把把我拿去买的呀？多啊，有把的呀，我好嘞，皮皮也好，你的路线嘞呗？哎，你皮皮的呀，多拿路线，哎，的呀拿来这个嘞，皮皮把我拿路的路标嘛，宝贝啊，哎，有把我拿路的标嘛的呀？既然的呀拿来过来啊，把我拿的呀？今天的呀咋又打的嘞？把我拿来呀？我们不要去过来看吗？咱们地产、物业啥、多少地产，你来八元八元报价，然后 EDP 多不够啊，咱咱们咱们多，你来八元八元报价。他这些标准是哪里啊？他要有，他要有，咱要有，你还得听，你老不阿比了，是的，对，都来呗，包拿呗。哎，包拿是说，啥地的有哪里来包拿呗？我的单薄的单薄的，你把单薄啥有你样的，就说你说别急了，有没说到家？哎，哎，那来包拿呗的。法律上呢，做地基就干嘛把我拿不？有票嘛的得票嘛哦，表叔你的大力去的对，做把我拿了票嘛不？哎咯，什么做拿木为皮皮，什么地子拿木为皮皮，地基就干嘛木为皮皮？哎，都木搬家了，把我拿搬家了，哎，就票嘛不？把我拿搬了呢，地下拿了呢，地下好了呢，地下啥比的，我又怕得了得了哈，啥都得，就票嘛不喏。就说这样拿了哦，把我拿包嘛，没地他交。我们把头几个里的三天的家的三天来嘛，都是把我拿嘛包五六天拿包。三天里的是了，三天伢拿过个，干表么子呢？他妈都我拿漏了呗。这样的我不差的多也不差结果，管你叫拿鱼了是哦。哎，他妈都拿木啊，把我拿木回家。三天里的把我拿呗，都是把我拿个没包苗的路。有吧有吧，把我拿老骗你了的。哎，你啥的拿朋友来的？哎呀，是是没要价的了，都不要。都啥的拿了，把我拿尿的，把我拿尿为没路了呗。哎，把我拿把我拿骗了是喏。干嘛有吧有吧，把我拿来骗你了？哎呀，屁股没要价的，骗的了，都不要嘛不喏。哎，老舅舅的呀，干嘛我管你的出言？พยาธิยาสมนาหูพยาธิยานามนิหูเอ้ยอยู่บ้าอุบวานิเมสุอินทิพย์
အာယူပါဟူပွားနိုင်မယ်ဆိုရင်ဖြစ်ဖြစ်လည်းပဲဖျားတရားအစောမနာဘူးဖျားတရားနာမနီးဘူးလို့ဟောဒီလိုပြောရမှာပေါ့နော်အဲ့လိုဖြစ်တဲ့အတွက်ကျုပ်တို့ဟာတိကာမသမားဖြစ်နေရင်ဖျားတရားကိုနားမထောင်နိုင်တယ်လို့ယူပါသမားဖြစ်နေရင်လည်းပဲဖျားတရားကိုနားမထောင်နိုင်ဘူးနားမထောင်နိုင်ဘူးဆိုတာသူ့နားထဲမှာကြားရတဲ့ဟာတွေကအုံတော့ထဲမှာသူ့အလုံးမလုံးအလုံးမလုံးတဲ့အတွက်နားကြီးတယ်အုံနောက်ကတော့လုံးမလုံးဘူးနားတော့ကြားတယ်ဆိုနားကြီးတယ်နားကြီးတဲ့အတွက် तू ပင်မနဲ့ပင်မနဲ့အတွက် तू အိတ်ချင်တယ်ပင်မရင်အိတ်ချင်လာမှာပေါ့ဥမာကလေးလေးတွေလူကြီးရဲ့ရင်ခွင်ထဲထည့်ပြီးလူကြီးတွေကစကားပြောနေကြတယ်ဆိုကလေးကအာဖေးပြန်မယ်အမေးပြန်မယ်နဲ့ပူတာမှာပေါ့ तू နားကြီးတယ်လေပြန်မယ်ဆိုတော့ငါတားပြန်မှာပေါ့ပါခဏနေသက်ပါဦးဖေးတို့စကားပြောလို့မဆုံးသေးပါဘူးမေတို့စကားပြောလို့မဆုံးသေးပါဘူးဆို तू ချော့မော့ထားရင်ချော့တဲ့အတွက်ကလည်းပဲနောက်ထပ်ကလည်းဂျစ်တိုက်လို့ကလည်းမရဘူးအနားလည်းမထောင်နိုင်ဘူးဆိုတော့ဟောခလောခလောနဲ့ကလေးကအိပ်ကျော်သွားတာဗျာဒါပြောလို့ကလေးတွေအိပ်ကျော်သွားတယ်ဆိုတော့နားကြီးလို့အိပ်ကျော်တာဗျာဘာဖြစ်လို့နားကြီးရလဲဆိုရင်သူ့အုံတော့အလုံးမလုံးနိုင်သေးဘူးဒီစကလုံးနေဘူးသူ့နားထဲကကြားနေရကြားနေရတဲ့အတွက်ကတော့နားကြီးတယ်အုံတော့တဲ့အလုံးမလုံးနိုင်တဲ့အတွက်သူ့နားထဲမှာပင်ပန်းပြီးတော့နေတယ်အဲအဲဒါကြောင့်မို့လို့အခုလည်းပဲတကယ်လို့ယူပကိုပွားနေတယ်ကာမကိုပွားနေတယ်အဲကာမကိုပွားနေကာမကုသိုလ်လုပ်နေတဲ့သူဆိုရင်လည်းပဲတရားနာမနည်းဘူးယူပကုသိုလ်လုပ်နေတဲ့ဆိုရင်သူလည်းတရားနာမနည်းဘူးအယူပကုသိုလ်လုပ်နေတဲ့သူဆိုရင်လည်းပဲတရားနာမနည်းဘူးယူပကုသိုလ်လုပ်တယ်ဆိုတာဘယ်လိုဟာတော့ယူပကုသိုလ်လုပ်တယ်ဆိုတာကိုယ်စိတ်ကိုတီးနေအောင်ငြိမ်းနေအောင်ထားထားစိတ်ကိုဘယ်မှမကူးအောင်ထားထားစိတ်ဘယ်မှမကူးအောင်ထားထားတယ်ဆိုတာဘာနဲ့ထားဆိုရုပ်ကိုကြည့်နေရရုပ်ကိုပဲအမြဲတမ်းကြည့်နေတဲ့အခါကျတော့သူစိတ်ဘယ်မှမကူးဘူးပေါ့အဲ့လိုစိတ်ဘယ်မှမကူးတာဖြစ်တဲ့အတွက်ဒီတွားတော့ဖြင့်ယူပဇံဝင်စားနေတယ်ယူပကုသိုလ်ပွားများနေတယ်လို့ဘယ်လိုပြောရတာပေါ့အဲ့ဒီယူပကုသိုလ်များဖြင့်တွားပြီးတော့များမပွားမိလိုက်ကြဘူးဤပဇိနေလို့ပြောရမလားမပြောရဘူးလားဗျာယူပကုသိုလ်ပွားမိရင်ဘာဖြစ်မှာလဲလဲအာဝိပကတကဘာကြီးဖုံထတယ်လို့နည်းနည်းနားပြပါအောင်လို့ဒီလိုကြည့်လဲတာပေါ့နော်ဟုတ်တော့ bless you are ပြန်မနေပါအဲ့ဒီကိုသားရောကဲအဲ့ဒီလိုမျိုးလို့ယူပကုလို့ပွားပြီလို့ဆိုလို့ရှိရင်ယူပကုလို့ပွားတဲ့အတွက်ယောဂုတ္တရာတရားလုံးဝနေရာမရှိတော့ပွားနေသေးသေးမှမဟုတ်ဘူးပွားနေသေးသေးမှမဟုတ်ဘူးပွားပြီးနောက်အဲ့ဒီပွားတာကိုသဘောကျပြီးနေရင်လေဒီတွားတော့ဖြင့်ယောဂုတ္တရာတရားကိုအာယုမသွင်းနိုင်ဘူးလို့ဆိုပြောကြတယ်စိတ်တည်အောင်လုပ်တဲ့လုပ်ငန်းကနော်ငြိမ့်နေတာဖြစ်တဲ့အတွက်ငြိမ့်နေတာဖြစ်တဲ့အတွက်ကောင်းတယ်လို့ထင်ရတယ်ဟောကောင်းတယ်လို့ထင်ရပြီပဲကိုကယူပသမားဖြစ်နေပြီလို့ဆိုတဲ့အခါကျတော့ယောဂုတ္တရာအတွက်နေရာမရှိဘူးဗျာဘယ်လိုပြောရမလဲလားအဲဒါမှမဟုတ်အာယုပါကုသိုလ်ပွားနေတဲ့သူအဖြစ်အပျက်တွေပဲရှုပြီးတကလားဘာမှအဖတ်တရဖြစ်နေဆယ်လို့မရဘူးငါလည်းမရှိဘူးသူများလည်းမရှိဘူးပုံကိုလည်းမရှိဘူးတတဝါလည်းမရှိဘူးယောက်ျားမိန်းမတွေလည်းမရှိဘူးဘာမှမရှိဘူးလို့ဆိုတာအထိဖြစ်ပျက်တွေကိုပဲ तू ကမြင်နေပြီအဲ့ဒီဖြစ်ပျက်တွေမြင်နေတဲ့ तू ကလည်းပဲ तू ကအာယုဘကိုပွားနေတာဖြစ်တဲ့အတွက်အာယုဘကုသိုလ်တွေထဲမှာပဲ तू ကမိဝဲနေတာဖြစ်တဲ့အတွက်ဟောသူပြင်လောကုတ္တရာတရားအတွက်နေရာမရှိဘူးအဲ့တော့အာယုဘဓမ္မကလောကုတ္တရာတရားရနိုင်ရဲ့တယ်လားမရနိုင်ဘူးအဲ့တော့ကျုပ်တို့သာသနာတော်မှာဖျားတရားမရနိုင်တဲ့သူသာသနာသားလည်းဖြစ်ပါရဲ့သာသနာတရားလည်းနာပါရဲ့နဲ့သာသနာတော်ရဲ့တရားမရနိုင်တဲ့သူဟာ၄ယောက်ရှိတယ်သာသနာသားမဟုတ်တဲ့သူတွေကျွတ်တို့မပြောဘူးဥပမာတူခရိယမွတ်စလင်ဘာသာဝင်တွေတို့ကျင့်ငယ်တရားဌာန်တွေတို့ဒါတွေကတော့လူလည်းမဟုတ်ဘူးသာသနာသားလည်းမဟုတ်ဘူးဒီသူတွေထက်မပြောဘူးဟောနားပင်နေတဲ့သူတွေတို့ဟိုအဝေးကတခါတည်းအရင်ဆိုင်လူတွေတို့ဒါတွေကိုကျွတ်တော့ထည့်မပြောဘူးဗုဒ္ဓဘာသာလဲစီးကတ်တယ်အဲဗုဒ္ဓဘာသာရဲ့တရားဓမ္မနားလဲနီးစပ်နေတယ်နာကြားနေတယ်အဲ့လိုဖြစ်အောင်တော့မှာဒီသူကကာမအကုသိုလ်တွေမှာမိဝဲပြီးနေတယ်ဆိုရင်ဘုရားတရားရပါမတဲ့လားမရဘူးကာမကုသိုလ်တရားကိုပွားများနေတယ်သူတဲ့နေတယ်ဆိုတဲ့သူကရောဘုရားတရားရပါမတဲ့လားမရပါဘူးယူပါတရားအာယူပါတရားနှစ်ပါးကိုပွားများနေတဲ့သူကရော
ဖျားတရားရပါပတယ်လားမရဘူးဗျာကြည်သာကျုပ်တို့တော့နီးရက်နဲ့ဝေးရတော့ဒါတွေကိုကျုပ်တို့ကပွားနေရတာဗျာယူပါတရားတွေလည်းပွားအယူပါတရားတွေလည်းပွားယူပါတရားမှအယူပါတရားမှတော့မသိပါဘူးကျုပ်တို့ကမေတ္တရားဖို့တရားဆိုပြီးတော့ပွားနေတာနော်အဲ့တော့မေတ္တရားဖို့တရားဆိုပြီးပွားနေတော့တရားယူပါနဲ့အယူပါတရားဖြစ်နေပြီဆိုတော့ဟောအဲ့ဒါတော့တွားရောတရားမရနိုင်တဲ့သူပုဂ္ဂိုလ်၄ယောက်ကိုကျုပ်တို့ရှင်းရှင်းလင်းလင်းသိထားမယ်ဗျာဒါကိုနောကြည့်နေအောင်လည်းပဲသိထားကြရလိမ့်မယ်လို့ဒီလိုပြောရမယ်ပေါ့နော်ဒီဗုဒ္ဓဘာသာဝင်ဖြစ်ခဲ့တာ ਨੇ တရားမရနိုင်တဲ့သူတွေကတော့ဘယ်နှယောက်ရှိတယ်လဲ၄ယောက်အကုသိုလ်တွေလုပ်နေတဲ့သူစင်လဲဘုရားတရားမရနိုင်ဘူးကာမကုသိုလ်ပွားနေတဲ့သူစင်လဲဘုရားတရားမရနိုင်ဘူးယူပကုသိုလ်ပွားနေတဲ့သူစင်လဲဘုရားတရားမရနိုင်ဘူးအယူပကုသိုလ်ပွားနေတဲ့သူစင်လဲပဲဘုရားတရားမရနိုင်ဘူးအဲဒီလောက်ကျွတ်တို့ပွင့်ပွင့်လင်းလင်းပြောလိုက်တဲ့အခါကျတော့ဟောကျုပ်တို့တရားမရနိုင်တဲ့သူတွေကအများကြီးဖြစ်နေတာဗျာနော်ကျုပ်တို့တဲမှာကိုအတော်ကိန်းနေတာလို့ပြောရမှာပေါ့နော်အဲ့တော့ကျုပ်တို့ကဒါလေးကိုဒီလိုပြောလိုက်တော့ဒါမှနောက်ထပ်ထပ်ပြီးတော့သိစရာတွေအများကြီးရှိလာတာပေါ့အခုပြောလိုက်တာကတော့တရားမရနိုင်တဲ့သူဗုဒ္ဓဘာသာဖြစ်ပြီးတရားမရနိုင်တဲ့သူ၄ယောက်အကြောင်းပြောရတာကျုပ်တို့ဗုဒ္ဓဘာသာဖြစ်ပြီးတရားမရနိုင်တဲ့သူအရိယသစ္စာတရားမရနိုင်တဲ့သူ၄ယောက်အကြောင်းပြောရတာဘုန်းတော်ကြီးတွေသူတို့ကိုသူတို့အရိယာဖြစ်မလားလို့မြာတို့ပြေတော့ဗျာတို့ပုသူရှင်မှာပဲလို့လက်နှစ်ဖက်နဲ့ကားပြီးမပြောတော့ဘူးလားပြောပါဘူးအေးဘုန်းတော်ကြီးတွေသူတို့ပုသူရှင်ပဲဖြစ်ပါသေးတယ်လို့ဆိုတာသူတို့ဗုဒ္ဓဘာသာမဟုတ်ဘူးလားဗုဒ္ဓဘာသာဟုတ်တယ်ဗျာဗုဒ္ဓဘာသာဟုတ်ပေမဲ့သူတို့ဘာလို့အရိယာမဖြစ်နိုင်ရတာတို့ဗုဒ္ဓဗျာအရိယာပဲလမ်းညွှန်နေတာပဲသူတို့ဘာလို့အရိယာမဖြစ်နိုင်တာတို့မေးတော့ပဒီကလေးသိနေတယ်ဘုန်းတော်ကြီးအောင်မသိဘူးလားသိပါတယ်မန္တန်ကလေးရွတ်နေတဲ့ဘုန်းကြီးကမရွတ်ဘူးလားရွတ်ပါဘူးခရီးကလေးချစ်ခိုးနေတဲ့ဘုန်းကြီးကလည်းမခိုးဘူးလားရွတ်ပါဘူးဟောကာမယူပါအာယူပါဖြစ်တဲ့ကုသိုလ်တွေကိုသူတို့ပွားနေကြတာဒါကြောင့်ဘုန်းကြီးတွေကတရားမရနိုင်တာလို့သူတို့ပြောမှာဗျဟုတ်နော်ဒါဘုန်းကြီးတွေကျုပ်တို့ကထုတ်ပြောလိုက်လို့သာမန်လူတွေကဘုန်းကြီးတွေရဲ့တပည့်တွေဗျဟုတ်ကောနော်ဘုန်းကြီးတွေရဲ့တပည့်တွေဆိုတော့ဥပုပ်ကလေးစောင့်နေတဲ့လူရောမရှိဘူးလားရှိတယ်နော်ဗဒီကလေးစိတ်နေတဲ့လူရောမရှိဘူးလားဗျာဖြစ်ပြကလေးရှုနေတဲ့လူကမရှိဘူးလားဗျာအဲ့လိုမျိုးလိုလှုပ်နေတဲ့သူအဲ့လိုမျိုးလိုလှုပ်တာရဲ့တွယ်ဝိုက်ဖြစ်နေတာဒီကလေးခေါ်နေတဲ့လူကမရှိဘူးလားဗျာအဲတရားကလေးနားနေတဲ့လူကမရှိဘူးလားဗျာကကြည်စမ်းရှိတယ်ဗျာနော်စာကလေးရွတ်နေတဲ့လူလည်းရှိတာပဲတရားကလေးနားနေတဲ့လူလည်းရှိတာပဲနော်အဲ့ဒီကာမယူပအာယူပသမားတွေကိုဂျိုးတွေဂျိုးနုံပြီးတော့နေတဲ့လူကမရှိဘူးလားဗျာအဲ့ဒီသူတွေရဲ့ဝေယောသကိစ္စကြီးငယ်တွေကိုဆောင်ရွက်ကူညီပြီးလောက်ကန်ပေးနေတဲ့သူကမရှိဘူးလားဗျာ။ကဲဒါတွေကလည်းကာမယူပါအာယူပါဓမ္မတွေလို့မဖြစ်ဘူးလား။ကဲဖြစ်တယ်ဗျာ။အဲ့တော့ဒါကလေးကတော့ပြောမယ်ဆိုရင်တရားမရနိုင်တဲ့ပုဂ္ဂိုလ်၄ယောက်။ပုဂ္ဂိုလ်ဆိုတာကဗုဒ္ဓဘာသာနော်။တရားမရနိုင်တဲ့ဗုဒ္ဓဘာသာ၄ယောက်။ဒါလိုပြောရမှာပေါ့နော်။ဗုဒ္ဓဘာသာရဲ့လို့ဖြစ်ပေမဲ့အကုသိုလ်လည်းပဲလုံးပြာမရှိသေးရင်ကလုံးပြာရှိလုံးကြတာပါပဲလုံးနေကြတာပဲလို့ဆိုတော့ဗုဒ္ဓဘာသာဝင်တဲ့အကုသိုလ်လုပ်တဲ့သူတွေလည်းပြည့်လို့ဗုဒ္ဓဘာသာဝင်တဲ့ကာမကုသိုလ်ကိုရှေ့ရကောင်းမှမတည်ပဲနဲ့လုံးနေတဲ့သူတွေရောပြည့်မနေဘူးလားပြည့်နေတာပဲဗုဒ္ဓဘာသာဝင်တဲ့ကပဲစိတ်ကလေးကိုတည်ငြိမ်နေအောင်တမာတိလုပ်ငန်းလုပ်နေတဲ့ဆိုရယ်လူတွေရောမများဘူးလားများတယ်ဗုဒ္ဓဘာသာဝင်တဲ့ကပဲဖြစ်ပျက်ကလေးပဲတို့ရှုနေပါတယ်လို့ဆိုတဲ့သူတွေကရောဟောဟောတည်တည်မရှိဘူးလားရှိနေတာအဲ့တော့ဗုဒ္ဓဘာသာဝင်တဲ့ကအဲ့လိုဖြစ်ပျက်ကလေးရှုနေတယ်ဆိုတဲ့သူရဲ့အာယူပပုဂ္ဂိုလ်စိတ်ကလေးငြိမ်းနေအောင်ထိန်းထားနိုင်ပါတယ်ဆိုတဲ့ယူပပုဂ္ဂိုလ်အာတို့လူကောင်းသူအောင်တယောက်ဖြစ်နေဘေးဥက္ကမလူရမ်းမှုမှာဝန်မလေးဘူးလို့ဆိုတဲ့ကာမပုဂ္ဂိုလ်ကာမကုသိုလ်ပုဂ္ဂိုလ်အဲ့ဒီလိုပဲဇလိုက်ဇယောပဲကွာဆိုပြီးတကလားကိုယ့်ကိုယ်ကိုယ်လေးချမ်းသာဖို့ရန်အတွက်လိမ်ပြာရှိလဲလိမ်လိုက်မယ်အဲခိုးပြာရှိလဲခိုးလိုက်မယ်အဲ့လိုလေးနဲ့ပဲလူကောင်းသူကောင်းလုပ်နေတဲ့ဗုဒ္ဓဘာသာတွေရောမရှိဘူးလားဗျာအဲ့တော့ဒီဗုဒ္ဓဘာသာ၄ယောက်ကတရားရနိုင်ပါပတဲ့လေလားမရနိုင်ဘူးဗျာတရားမရနိုင်တဲ့ဗုဒ္ဓဘာသာ၄ယောက်ဗျာဟုတ်နော်အဲ့တော့ဒီတရားမရနိုင်တဲ့ဗုဒ္ဓဘာသာ၄ယောက်ကိုအခုကျုပ်တို့ကနေပြီးတော့ပြောလိုက်တာတဏှာကြီးရှိပါပြီနော်တဏှာကြီးရှိပါပြီဆိုတော့အော်ဒီကနေပြီးဘာများဆက်သိစရာရှိတဲ့တုံးဒီစကလုံးကလည်းနင်းနေမာတယ်ဗျာနင်းနေမာတယ်ဆိုတာကာမကုသိုလ်တရားဆိုတာသိဖို့နည်းနည်းခက်တယ်ဗျ။ယူပကုသိုလ်တရားဆိုရင်လည်းသိဖို့ကနည်းနည်းခက်တယ်ဗျ။အ
อายุบากูโดเดียสิเลยเว้ยปีกว่านี้เนี่ยแค่ยังเหรอเปล่าว่าไม่รู้ตัวจุดนี้เนี่ยเต็มนิสัยเดียร์ฮาริพี่เนี่ยรู้บ่เนาะอาการมากูโดไม่พิวอาบุลุสิโดฐานะดีละเนี่ยไม่รู้ว่าเราบุลาฐานะดีละไม่รู้ว่าเราบุลุสิจีอายุยังใจรู้ลูกพี่ตัวเราไม่ปุ่งนี้บ่เนาะเอ้ยอยู่บ้านเลยอายุบ้านเลยไม่รู้ว่าเราบุลุสิเราโดเด็กเลยเนี่ยเอาไม่ทิ้งเราบุลาโดพี่เบียกูเนี่ยเอาไม่ช่วยเราบุลา พอจะรู้เรื่องนี้พี่ถามว่าเนาะไอ้เราเลยเว้ยจุดว่าท่านที่กู้บุหรี่อะไรเนี่ยที่กู้บุหรี่อะไรสุดท้ายเดี๋ยวมันสิเนาะสบายหนูเบียวเลยเดี๋ยวสกาวมาพี่บ้าอะไรอย่างนี้บอกสบายหนูเบียวเลยดับจุดว่าผู้ใดมาด่าอะไรกันเลี้ยวหาเตรียมยาเนี่ยกูจะเบียวเลยด่าเลยเลยเนี่ยจะเช่าแล้วไหมไอ้ลูกมีอาพยาก็ฮอลลูลาพยาลู ไม่ใช่จัดเดียร์เนาะเดี๋ยวมันจะจัดเดียร์เนาะเดี๋ยวมันจะจัดเดียร์เนี่ยตัวพี่สาธุโหเรียดเดียร์ลูกตัวดูเป็นผู้ทำอะไรทำไมมาชี้เลยวะไอ้เดี๋ยวมันจะจ่ายเองเดี๋ยวมันจะจัดเดียร์เองสาธุจะเข้าวัดจ่ายลิตรคุเดี๋ยวมันจะจัดเดียร์เรามาจะเข้าวัดจ่ายลิตรอย่างนี้บ้างมาบอสาธุจะเข้าวัดจ่ายลิตรคุเดี๋ยวมันจะเนาะสาธุโหเรียดเดียร์เองสาธุจะเข้าวัดจ่ายลิตรคุไอ้เราเลี้ยวเจ้าอยู่แบบไหน ถ้าไม่ไปกูอันดาบไม่ไปดีน่ะน่าเดือดดาบอะไรพอจะรู้เบี้ยอะไรเปล่าแต่ตัวเจ้าว่าเปล่าแต่การจะเข้ามาถ้าไม่ไปกูอันดาบไม่ไปดีน่ะน่าเดือดดาบอะไรอย่างนู้นเลยอ่ะส่วนยาวนี่เลยฮอลลีเดียนนะบ้ากูเลยน่าฮอลลีเดียนเดียดมาอุจินจันจามเอ็ดดูเรียมันมีเวียบูเลยแต่ป้าจะไปดูอ่ะกูเบี้ยอะไรกันเนาะอย่างนู้นเลย อ่ะส่วนยาวนี่เลยฮอลลีเดียนนะบ้ากูเลยนาวิยาเดียวจินจันจามเอ็ดบอกกูอย่างมันมีเวียบูเลยแต่ข้าเรื่องตัวแต่ข้ารู้ดูตรงนี้เบี้ยอะไรด่าเนี่ยโอ้ไอ้สิ่งนั้นสุดเลยตึกบางสี่อาทิตย์เดียวชิ้นตัวนี้บีโร่ตัวเยอะเลยที่วิดีสุดบีโร่ที่เดียวบอกเนี่ยสามีเยอะรอบบ้าเบี้ยวสูอ่ะสามีวันจันทร์ที่วันจันทร์บ้าเลยเบี้ยอะไรดูอะไรตัวบ้าเบี้ยวเลยสุดเลย แต่แกรอเลยกระเป๋ามาอีดาดูละชาลุมันด้วยว่าอู้อ่ะดิลูกย้อนอะไรเด็กเลยจ้ะแต่แกรออีนัวรอเนื้อเดียเนี่ยบิดอเนื้อของชีรีฮะเจ้าดูกระเป๋ามีวอดีกูลาระฮะอีดาวสีบีลาเร่ดิลูกย้อนลุ่นเล็กขันท่าจ้ะร่าเร่แต่ดูเชียเชียเต็มบางชาจีรีอาลุ่นเล็กขันท่าเวจ้ะร่าเนื้อยูดานุบุตรุที่บ่เนาะ ไอ้เราอีดาวเป็นเนี่ยเราเจ้าเสียจ้าเสียเราหน้าเขาไปไอ้สิ่งใดนั่นเอาเด็กจ้าอีดาวก็เลยชาลุ่มด้วยอันนี้อีดาวชาลุ่มด้วยหูเราสุดเลยก็จ้าแต่เราสิเนี่ยเดียวยาวมาบ้านนี้ลามาเรื่องกว่าเลยโอ้มาเจ้าเสียจ้ากันนะขมยาดูน่าจ้าบูดะสิลีรูซีบีมาลีอาไลซีบีมาขมยาดูน่าจ้าแต่แกลูกขมยาดูเนี่ยเจ้าดูเนี่ยจ้าเลยมาลีสุราละกงมันอยู่ได้ยังไง แล้วว่าแกรู้น้ำมันจะอะไรอยู่เจ้าจ้าดูเจ้าดูเงี้ยเงี้ยพอเรื่องเลี้ยบ่เนาะเลี้ยวเลี้ยหาสูบีมาอาจารย์เท่าเด็กที่เบลลี่ที่คู่ดีแล้วว่าอาจารย์ชอบอยู่อ่ะตัวเลี้ยวไม่ใช่อะไรหรอกเลยว่าอาจารย์ชอบอยู่อ่ะไอ้เลี้ยวเท่าไปเลยไอ้เบลลี่ดีไม่ใช่อาจารย์นี่ชอบอะไรอย่างเนาะไอ้เราสูรุ่นอะไรเนี่ยอาจารย์เลี้ยวที่มีตัวไอ้เรื่องเนื้อเยื่อเลี้ยงอะไรไป จุดกบ้าที่กูยาวเด็ดละอีดาวที่ยาวดาเนี่ยจุดกบ้าจ้าเรามาอีดาเรื่องนี้เจ้าดูเนี่ยที่เนี่ยเราไม่มีอะไรหรอกเชี่ยขาไอ้ลูกค้าอยู่ที่ไหนเนี่ยเราดูอาซาดูสกาวอยู่จ้ะอีดาวชาบุยบดุยอ๋อที่สกาวนี่จะว่าจ้าเรื่องดูข้างไอ้ดาเรื่องอ่ะคุณเลยว่าเนี่ยสกาวอยู่ที่ไหนเบี้ยวไปนั่นดูเดียวฮอร์มันเลยสุดอ่ะอาซาดูโมมาดูกว่าเธอไม่ไปกูอันดาป้าไปที่ไหนน่ะน่าเดือดจ้าบ้าเนี่ยดูฮอร์ดี้ส่วนเดียร์นะ
ွဲရဘူးလို့ဟောသူတစ်ချက်တည်းစကားလေးသဝကြတဲ့ကနေစပိတ်လိုက်တာဗျာဒီအစွန်းတရားနှစ်ပါးဆိုတာကိုနောက်နောက်ဝကြလေးတွေပြောတာတော့ကာမအကုသိုလ်နဲ့ကုသိုလ်ကတစ်စွန်းမေဂတဆိုတဲ့ယူပနဲ့အာယူပါကုသိုလ်ကတစ်စွန်းအဲ့တော့မေဂုကုသိုလ်ဖြစ်တဲ့ကာယူပကုသိုလ်နဲ့အာယူပါကုသိုလ်ကာမကုသိုလ်နဲ့ကာမအကုသိုလ်ဒါတွေအကုန်လုံးမမီဝဲရဘူးလို့ကဲမြတ်စွာဘုရားတစ်ခါတစ်ခွန်းနဲ့ပြီးအောင်ပြောသွားတာဗျာအဲ့တော့အာတကယ်မြတ်စွာဘုရားဟောခဲ့တာဗောကာမကုသိုလ်သာပွားနေလို့သာကတော့ဘယ်လိုလုပ်ပြီးတော့မေဇောနံဖူဇောနံမမတို့
အဲဒီလိုမျိုးလို့အဲ့တော့တိတ်တရီထားကြပါနော်အကုသိုလ်ကိုခင်ဗျားတို့မလုပ်ဖို့ရန်အတွက်တိတ်တရီထားကြပါတယ်ကာမကုသိုလ်ကိုမလုပ်မိဖို့ရန်အတွက်တိတ်တရီထားမယ်ကိန်းကိုရောက်လာပါပြီလို့ဒီလိုပြောရမှာပါနော်ယူပါကုသိုလ်ကိုမလုပ်မိဖို့ရန်ကလည်းပဲတိတ်ကြီးကိုကြက်ကြက်တရီထားမယ်အနေထားကိုရောက်လာပါပြီအယူပါကိုမလုပ်မိဖို့ရန်အတွက်ကလည်းတိတ်ကြီးကိုကြက်ကြက်တရီထားပါမယ်လို့ပြောရမှာနော်ကာမကုသိုလ်မှဒိဋ္ဌဓမ္မနဲ့နိဗ္ဗာန်မဟုတ်ဘူးနော်ယူပကုသိုလ်ပထမဆုံးရရင်လဲပထမဆုံးရတဲ့သူကလဲငါနိဗ္ဗာန်ရောက်နေပြီ ਨੇ သူကလဲဒိဋ္ဌဓမ္မနိဗ္ဗာန်ဝါဒမိစ္ဆာဒိဋ္ဌိတွေမှာသူလဲပါတယ်ယူပဒုတိယဆံရနေတဲ့ပုဂ္ဂိုလ်ကလဲအဲငါနိဗ္ဗာန်ရနေပြီလို့သူလဲပဲဒိဋ္ဌဓမ္မနိဗ္ဗာန်ဝါဒထဲမှာယူပဒုတိယဆံလဲပါတယ်ဗျယူပတတိယဆံလဲပဲဒိဋ္ဌဓမ္မနိဗ္ဗာန်ဝါဒထဲမှာသူလဲပါတယ်ဗျယူပသဒ္ဒထဇံနဲ့အာယူပဇံနေလည်းပဲရနေတဲ့သူကလည်းပဲငါလည်းနိဗ္ဗာန်ရနေပြီလို့သူကလည်းပဲပါတယ်ဗျအဲ့တော့ပြောမယ်ဆိုရင်တော့ဒိဋ္ဌဓမ္မနိဗ္ဗာန်ဝါဒီ၅ရောက်ပေါ့ဗျာကာမချမ်းသာတွေကိုရနေတဲ့သူယူပပထမဇံချမ်းသာရနေတဲ့သူယူပဒုတိယဇံချမ်းသာရနေတဲ့သူယူပတတိယဇံချမ်းသာရနေတဲ့သူယူပသဒ္ဒထဇံနဲ့အာယူပသဒ္ဒထဇံချမ်းသာတွေရနေတဲ့သူ၅ရောက်အဲ့ဒါဒိဋ္ဌဓမ္မနိဗ္ဗာန်ဝါဒီကြီးဗျအဲ့တော့ဒီသူတွေဟာနိဗ္ဗာန်ရောက်နေတဲ့သူတွေလို့ထင်တာဆိုတော့မင်းတို့ဘာနိဗ္ဗာန်လို့သိတယ်လဲကွာ။ဟောသူတို့ကဒီလိုမျိုးလို့ပြောမှာပေါ့။လာမပြောနဲ့ငါတို့ကနိဗ္ဗာန်ရပြီသား။အဲဒီလိုလည်းပြောမှာဗျာနော်။အဲ့တော့သိကြောက်ကြရကောင်းတာလို့ပြောမှာဗျာနော်။အဲ့တော့ဒီကာမအကုသို့ကိုကျွတ်တော့နေပြီးတော့ယွန်းစရာကြောက်စရာဆက်ဆုပ်စရာနှလုံးသားစရာမကြောက်မနာတာဖြစ်တဲ့ဟာလို့ကျွတ်တော့မှတ်ယူခဲ့တယ်လို့ကာမကုသို့များတော့အမလီယွန်းစရာကြောက်စရာသက်ဆုံးပြာနှလုံးနာပြာလို့ဆိုတာမျိုးနှလုံးထားပြကြတော့ဒါခင်ဗျားတို့မခက်ဘူးနော်ဒေါကြီးချင်းတို့လည်းမခက်ဘူးနော်ဟောကာမကုလို့ဆိုတာဟုတ်ဟာဒုလောမှာမဟုတ်ဘူးတဲ့တောင်းချွန်းတို့ရနော်ယူပကုလို့အာယူပကုလို့ဆိုတာလဲဒုလောမှာမဟုတ်ဘူးတဲ့အကုသို့လို့ပဲဒုမလို့ရဘူးကဲဒီလိုဆိုယူပကုလို့ကိုဘာလို့မေးတော့ဟာယူပကုလို့ဆိုတဲ့စိတ်ငြိမ်တဲ့လုပ်ငန်းဒုမလို့ရဘူးအာယဘကုသိုလ်ဆိုတဲ့ဘာမှမရှိဘူးလို့ဆိုတဲ့ဖြစ်ပြက်လုံကဒုမလို့ရဘူးဒုလို့ရင်အကုသိုလ်လောက်တာလို့ပဲဒုတရားတော်ကတော့မနန္နာမနန္နာပဲလို့ဆိုတာတိတိကျကျကျတို့သိကြမယ်ဗျကဲအဲ့လိုမျိုးလို့ဆိုတော့ဘာဖြစ်လို့လို့ဆိုရင်တော့ဒီအာယဘကုသိုလ်ပဲလှုပ်လို့ယူဘကုသိုလ်တစ်မျိုးမျိုးပဲလှုပ်လို့အဲ့ဒီသူကလည်းပဲနိဗ္ဗာန်ကိုသူ့ကိုယ်သူရှင်းတာဆိုတော့နောက်တော့နိဗ္ဗာန်မရှာရှင်တော့ဘူးဗျာဟောနောက်တော့နိဗ္ဗာန်မရှာရှင်တော့တဲ့အခါကျတော့ဖျက်တရားအစောမနန်တော့ဘူးလို့သူပြောရမှာဗျာနော်အဲ့လိုဆိုတော့ဖျက်တရားမရရမဲ့အကြောင်းနေတဲ့မှာကာမယူပါအာယူပါဖြစ်တဲ့ကုသိုလ်တွေပါတယ်ဗျဒီကုသိုလ်တွေကိုဟာဒုဒုမလို့ရမဲ့ဟာရီလို့ဆိုတာတိပေးကြမှာတော့ပဲဗျအဘသူမှမသိကြဘူးလို့ပြောရမလို့ပဲဗျနော်အဲကျုပ်တို့တရားနယ်ပယ်တဲ့ရောက်နေတဲ့သူတွေကတော့မလို့ကောင်းဘူးလို့တော့သိချင်လာတယ်လို့မဟုတ်ပေမဲ့မလို့ချင်ကြတော့ဥပမာဦးသိန်းမောင်တို့ဟိုလုံးရတဲ့လင်္ကာခဲနဲ့ဟိုဘက်ကပေါ့နော်သူ့နှမအလူလုတ်တယ်တဲ့အလူလုတ်တော့မိသားတွေငါလူတွေထဲရမယ်ကွာပေါ့ဘယ်ငါတို့ရဲ့တဝံခွဲနှဝံခွဲအကူတွေအမတွေတော့ကတော့မင်းထဲခဲ့တာပဲပေါ့ထဲရမယ်ငါမထဲနိုင်ဘူးငါသားတွေထဲနိုင်မထဲနိုင်ဘူးလို့တော့ဖြစ်ကုန်ဖြစ်ဘူးလို့ပြောထဲကုန်မထဲဘူးလို့လည်းပြောတယ်အဲ့တကယ်လဲထဲကုန်မထဲဘာလို့မထဲတာတော့လို့ဆိုတော့ဟာဒီလုံကဒုလုံးမယ်လို့ကမဟုတ်ဘူးလို့ဒါသိနေတယ်အဲ့သိနေတဲ့အခါကျတော့အာကိုမပေးနိုင်ဘူးလို့သူပြောကြပါတယ်နော်အဲ့သူတို့ဟာတာတုကိုမခေါ်နိုင်ဘူးလို့ဟောဒီလိုပြောရမှာပေါ့ဗျာနော်အဲ့တော့ဒါပါလဲလို့မေးရင်ဒီတရားဓမ္မသိသွားတဲ့အခါကျဒုမလုံးအောင်မယ်ဟာကြီးကိုဘာလို့တို့ကလုံးအောင်မှာလဲဟာကောင်းပါကောင်းတော့တို့ကလုံးဖို့တော့မဟုတ်ဘူးလို့ဆိုတာမျိုးလို့ဖြစ်တာဗျာအဲ့တော့နော်ဒါတို့တို့သိကောင်းမှရမယ်ပြည်ကြီးလို့သူပြောကြတယ်ဒါကောင်းမှတင်းနေတယ်လို့တော့မမှတ်ပါနဲ့တရားရဖို့တင်းနေတာပါနော်ကောင်းမှတာလည်းပဲကျုပ်တို့ကနေပြီးတော့ကျုပ်တို့လူဖြစ်စေခြင်းလို့ကောင်းမှခိုင်းတာမဟုတ်ပါဘူးတရားရဖို့အတွက်ကောင်းမှခိုင်းတာအဲ့ဒီလောက်ကလေးမှကောင်းမှမနိုင်လို့ဆဲကောင်းနေမှလုံးရင်လဲပါသွားမှာပဲညှောသွားမှာပဲတန်တရားကြောပေါ့နော်အဲ့တော့ကျုပ်တို့ကောင်းမှရလိမ့်မယ်ဘာဖြစ်လို့လဲကျုပ်တို့ကမြင်ရမှာအမြင်ရှိမှလဲကောင်းတော့မနိုင်တာပေါ့နော်အမြင်ရှိရမှာဗျအဲ့တော့ဆိုလိုတာကတော့ကျုပ်တို့ဟောဒီတရားသမားရနေတဲ့သူတွေကတော့နည်းနည်းပါးပါးတော့ကုသိုလ်တရားလောက်ရမယ်အမှာကာမကုသိုလ်လောက်ဆိုရင်ရှောင်ဖေးရှောင်ဖေးတော့ရှိပါတယ်နော်အဲကျုပ်တို့တရားကြီးဝုန်းလိုက်ပဲအဲသူ့ရဲ့ဘာဆိုလားရောက်ခမကြီးဆိုလားသိတယ်တဲ့
哎，对嘞，个叫现在吃没是呗？看见了，啊，妹妹弄来发瓜喽，这边卤条骨肉也来包喏。哎，对我到老婆以后就没吃过，像那卤条干的比较，卤鸭的比较，卤皮多啦，卤条嘛包喏。哎，都走路哪了？走路地里头嘛，鸭嘞多啊喽。地干嘛骨头骨的啊嘞呗？来摸骨来你了呀喏，来你了。来你了，听下你比较，就多啊你比较。他一到毛多乌了米米就出来看见，松饼米卤标么卤来看喏，就多这里包喏。比如啊嘛，比如哦，过啊里啊就地中比如啊来说，牛太点比如嘛，方便喏。哎，就是说，过啊啊面的呀，我面他路，都哈路高内哈老，我老亲老母问的，都哈的高内哈我过老内里吃点对，都哈老年啊来咯，年能呀嘛包路，比如比如嘛方便喏。走路来咯，干嘛孤独咱们老家，里啊孤独啊老内嘛哩，啊里啊孤独吃的，没孤独的嘛嘞，咱哪来爸爸的？地拉来巴拉呗，巴文拉来巴拉呗，是咯。咱那老人没咱那老嘛啵，地拉扫地人没地拉扫地嘛啵，巴文拉巴人来呗，没巴文拉呗，巴娘嘛啵咯。都别忘了喏。哎哟，干嘛有巴阿有巴去的？咱那地拉巴文拉咯。哎，大爷，俺们咱都那么先接的，马云呢？马后嘛还有一个有比的个啦，老年的咱那地拉巴文拉呗。表面上呢，谁都咱那老年的咱那地拉巴文拉去的对，有老的咱那。有老的地啦，有老的包那呗，但如果老的他那地啦包那嘛，无非就比旧的这地叫烂，俺们不要，比如说啥不？但是奶奶的路南地啦，俺们标的多吧点喏，他那地啦包那，我就都来别点啦，因为咱们奶娃的，啊，古罗他那地啦包那着，别点俺们跟那着要烂味，就比如说，干嘛有把有把的，我就都别点的啦喏，他那地啦包那嘞，干嘛有把有把的，知道为么啦？干嘛的嘛嘞？咱那地拉包那老大呗，有把的嘛嘞？咱那地拉包那老大呗，还有把的嘛嘞？咱那地拉包那老大呗，老公的拉的嘛嘞？咱那地拉包那老大呗，他们干嘛？阿弥呢老多？干嘛？咱那地拉包那？有把还有把阿弥呢老的看见了？有把还有把咱那地拉包那？老公的拉阿弥呢？咱那地拉包那老多？老公的拉咱那地拉包那不？哎哟，吃了吃吧嘞！就不要嘛，不喏。哎，吃饭没路了呗？湖南的嘛，咱那属于比较宽，未来算没路，没路啊。我嘛就都看那个那来表那家去的，就都没去在干嘛钓，不会啥不会给他玩喏。两个人来比较多，给他见的多呗。两个人说来，看那都玩地的，对没？地边干的再多些，俺们当扫土的去去的嘛啦。扫土的去的那要的个叫都倒泥哦，倒泥的嘛，屋里的要那表弟的要点俺的要。表奶奶要帮侬摘，比如都摘吧。哎，那我着都摘奶喏，多来过过年来就表了。哎，咱那哎那才没上，估计的话天冷的了，才干的。天冷的干就说啊，你不着个天冷了，别啊不，某家个天冷天了，我都来个天冷把地地了，然后把我们来皮嘛帮侬。哎，某家个天冷了，是吧？过了个天看别子，哎，看没包牙子的是吧？所以就讲现在咱们吃了乌鸦包，过年来帮侬，咱们吃了来给咱们吃乌鸦子的，都都来点帮侬。如果说给过了来抓哟，伢子又来变闹没？是不是？这个嘛变闹不了了都。后面嘞，一个第一天，比如哎，那里工头比如开的路，不比太太多哩，是啊喏。所以说，就说咱那是老点变喏，把咱那嘛什么地乌变喏。哎，那走路咱那边就路的对啊，高那是比老地大呗变。哎，说就说啊，干嘛咱那是白路下来？干嘛地拉把我那是白路下来？哎，然后新新年年接鸟。就都快家不留嘞，有把咱那是啥白露哈嘞，有把地啦，有把把我那是啥白露哈嘞，他里有不一样些呢，就都好表现过哪家呀家些呢，像都地鸟都不留嘞呀，反不留说就都啊，把他妈哪一朵嘛别给那个，干嘛阿古多，干嘛古多，有把古多，阿有把古多的，没问的耶，这牙说不难不得，偏的牙没牙难不得了，你这干的空表给哟。表给了阿古都是啊，都比比他他来着。干嘛古都是啊？咱那地拉包那呗。有把有把古都的个嘞，咱那地拉包那呗。老古的啊，古都都是老古的啊，没的个嘞，咱那地拉包那的呗，都是咯。好摇滚那没？哎哟，干嘛咱那地拉包那呗？哈喽。有把路去的，咱那路大，白路路地拉少地啊，白路路包那包啦，白路路。啊，有把路去的，咱那路大，白路路大路。地拉扫地啦，阿姨把路扫，白路路扫地啊，啥都。包那哦，阿姨把路扫，白路包那啥都。哦，大伙听下都啊，
นาจาจะกูวิญญาณนาจาจะเราไม่เปล่าแต่ข้านาจาลูกมัวเรื่องตุนนะคะถ้าข้าก็ยังนาจาจะเราไม่เปล่าทำดีจาเราไม่รีเอ๊ะลูกมีลูกนาจาทำอะเฮ้กามากูดูสระดูดีบ้าเอาเปลือกหาเปล่าละกามากูดูพี่เด็กฐานะสระเปลือกหาปีละสระเปลือกหาภาวนาสระกามาภาวนาเปลือกหาเอ๊ะยูบากูดูลูกที่เอากานาดีละภาวนาโอยูบาไม่เอาลูกดาเอาเปลือกลูกดา อายุบางกูดูพี่เด็กฐานะดีละบ่าวนาเปลือกหาลูกสระขณะที่เจ้าหน้าที่ดีเนี่ยบ้าขณะที่วันนี้เอร่าดีเลยเว้ยเจ้าหน้าที่เจ้าหน้ามาเขาจะรู้เปล่าไหมเด็กน้อไอ้รอเจ้าดูว่าเอร่าเปล่าไหมเจ้าตัวพี่เอร่าพาเจ้าลงสระบีอ่ะส่วนยาวนี่เลยเดียร์นบ้าหูดูเดียร์จริงจังไหมดูเดียร์มันมีเวียหูอยู่ส่วนแต่เนี่ยส่วนยาวนี่เลยเดียร์นบ้าสระบารีสระตัวเสพยาตัวเลยเสพยาตัวรอเจ้าดู ที่เลยอะไรอยากเห็นเนาะการมาอากูดูกันนี่ในกูดูกันแต่ที่สองยูบากูดูกันเนี่ยอายุบากูดูกันเอริกันนี่อะเราที่สองกันนี่ยี่เดียวละส่วนกันนี่ยี่เดียวเราพูดง่ายๆเลยเว้ยกันนี่ว่าส่วนมันดีอย่างเชื่อใจกันเข้มงวดได้ก็จะเราอยู่เดียวเลยส่วนกันยังเราว่าได้เนี่ยจะได้เนี่ยบาลามาบ่เนาะเห็นเขาเนี่ยว่าสาดีเนี่ยเข้มงวดสาด ยี่ดีเนี่ยสวัสดีจ้าเลยเฮ้ยเอาหนี้สามีลูกเชียนดูแต่หน้าพี่มันเจ้าลูกบ่เปล่าเกิดจีน่าไอ้เราสู้เราได้หรอพี่แต่หน้าพี่มันเจ้าลูกไอ้เราไม่รู้จ้าเลยลูกสุดอ๋อกองกองดองไม่จ้าเราไม่ปกติจ้าอ้วนส่วนเลยเว้ยสู้เราโน่นโน่ไปอ้วนมาเนาะอ้าวเขาในที่นี้เลยเว้ยสู้เราโน่นโน่ไปอ้วนมาฟังเราดูอ้าวเขาหัวอะไรลูกเชียนบูบิดตายาตาบิดแต่หน้าพี่มันสวยมากเลยเจ้าเกลอพลอกองกองซ่าซ่าพลอกองกองโอ้โหกำมันมีเอาหูลูก
ူးဘက်ကနေပြီးတော့တဏှာထပ်ပေါက်မှာတော့သိကြပါတယ်။ကံမမြောက်ရင်တော့တဏှာမပေါက်ပါဘူးလို့ဒီလိုပြောရမှာပေါ့နော်။အဲ့တော့ဒီအစိုးဆိုတာဟာကံကိုပြောတာမှမသိ။ကံကိုပြောတာမှမသိတဲ့အတွက်အာယုန်တွေကိုလိုက်ပြီးတော့တို့ကနေပြီးတော့ဖြတ်ကြတယ်ဗျ။အာယုန်တွေဆိုတာစားစရာကောင်းနေတယ်ဆိုစားစရာအာယုန်ပေါ့ဗျာ။ဒီစားစရာအာယုန်ကိုဖြတ်တယ်ဗျာ။အဲဝုဒ္ဓရာတွေကကောင်းနေတယ်ဆိုရင်ဝုဒ္ဓရာအာယုံကိုကောင်းနေဆွဲမှဖြစ်တဲ့အတွက်ဝုဒ္ဓရာအာယုံကိုဖြတ်တဲ့ဗျာအဲ့တော့သုလူရာကတော့ပြင်ဓမ္မတိလို့လို့ပြောရမှာပေါ့နော်အနဲ့မပေါ်ကြလို့တကယ်ကတော့အစွန်းရောက်တဲ့တရားနှစ်ပါးဆိုတာကံနေပြောတာကာမကံနေနဲ့မဲခုတ်ကံနေကိုပြောတာမဲခုတ်ကံကနောက်တဆုံးကာမကံကရှေ့တဆုံးဒီကံတွေကိုခင်ဗျားတို့နားလည်နေအောင်သင်ဖို့ရံအတွက်လိုအပ်တယ်လို့စိတ်ထဲမှာနှလုံးပိုက်ထားလိုက်ကြပါလို့ဒီလိုပြောရမှာဗျာအဲဒီကံတွေကိုခင်ဗျားတို့ကကြောင်းကြောင်းပြေးသိမနေဘူးတရားကြည့်ဦးတယ်ဆိုပြီးတကလားတရားတာနာရတာကာမကံဆိုတာဘယ်ဟာလို့တောက်တောက်ကာကာမမြင်ဘူးအမဲခုတ်ကံဆိုတာဘယ်ဟာလို့ပြက်ပြက်သားသားခင်ဗျားတို့မမြင်ဘူးဆိုရင်ဟောခင်ဗျားတို့ကကြောင်းစရာကြောင်းမဲ့အခါကျတော့ကိုယ်ကြောင်းစရာကိုတေုံမကွဲနေလို့ရှိရင်ကြောင်းနေမှာမဟုတ်ဘူးဖြစ်နေတယ်လို့ဘယ်လိုပြောရမလဲနော်အဲ့တော့အခုဒီနေရာတရားနာရတာကလေးပေါ်မှာမိပြီးတကလားဟာတို့တရားမရနိုင်တဲ့ပုဂ္ဂိုလ်၄ယောက်ရဲ့အမှုဖြစ်တယ်ဟောဒီကာမအကုသိုလ်နဲ့ကုသိုလ်ကံနေယူပကံနဲ့အာယူပကံနေဆိုတာတို့ရှောင်ရမှာဟာကာမအကုသိုလ်ကံတွေကိုလုံနေကာမအကုသိုလ်တရားမရတဲ့ဝါဒီတယောက်ကာမကုသိုလ်ကံလုံနေတရားမရတဲ့နောက်ထပ်ဝါဒီတယောက်ယူပကုသိုလ်ကံလုံနေတရားမရတဲ့နောက်ထပ်တရားမရသူတယောက်အာယူပကုသိုလ်ကံတွေလုံနေလည်းပဲနောက်ထပ်တရားမရမဲ့လူတယောက်အိဘဝါဒီနဲ့ကာမကုသလဝါဒီယူဟောတဲ့ယူဘကုသလဝါဒီပေါ့အာဒီပုဂ္ဂိုလ်တွေကိုငါဖြစ်ခံလို့မဖြစ်ဘူးတို့အရိယာတော့ဖြစ်မှာကြိုက်ပါဆိုပြီးဆက်လာအဲ့ဒါတွေဖြစ်မခံနိုင်ဘူးဆိုလို့ရှိရင်အဲ့ဒါတွေကိုကိုယ်သိနေမှဖြစ်ပါဗျာအဲ့ဒါတွေသိနေအောင်ကိုယ်ကလှုပ်ထားမှဒါတွေကနေပြီးတော့လွတ်အောင်ရှောင်နိုင်မှဒါတွေကလွတ်အောင်ရှောင်နိုင်ရင်တော့အလို့လျောက်မဲ့ပေါ်တော့မှာဒါမြတ်စွာဘုရားဗျာဒိတ်ရှိတယ်ညဇောဗျာဗျာတွေပေးခဲ့တယ်တဲ့ကြာနော်ခင်ဗျားတို့ပေးခဲ့တာနော်ညဇောဗျာဘယ်လိုပြောဆိုဟောဒီဓမ္မဆက်ကြမှာပဲဘယ်လိုပြောလို့ဆိုတော့ဒီခုနကကာမကံနေကာမတုခန္ဓိကံယောဂလို့ဆိုရဲအစွန်းတစွန်းဖြစ်တာမေဃုတ်ကံနေအတ္တကိလမထာယောဂဆိုရဲအစွန်းတစွန်းဖြစ်တာအကြောင်းပြောပြီးတဲ့အခါကြတော့သူ့ဘာပြောဆိုတော့အေတေခောဥဘောအန္တေအနုပကံမမိမိမှာပฏิဝရတထာဂတိနအဘိဓမ္မဗုဒ္ဓါဆိုတော့ဒါလည်းနောက်ထပ်စကားလေးတစ်ခွန်းဗျာဣတိခောဥဘောအန္တေအနုပကံမမိမိမှာပฏิဝဒါတထာဂတိနအဘိဓမ္မဗုဒ္ဓါဒါလေးဥပမာပြန်လိုက်ဣတိခောဥဘောအန္တေလို့ဆိုတာ
好的，阿尊要你的，第二那马里哥，阿努巴干嘛？那么该要多的卡加马的，好不咯？第阿尊要你的，第二那马里的，你干那个，没漏没有漏多的，都现在卡加马了。这啰嗦了吧呗？一提到我安的阿努巴干嘛了是吧？噶，第二尊要你的，第二那马哥，路过来没该要多的卡加马的。ไม่ดีมาไม่ดีบดาจะทากันดีหน้าพี่ดำบดาไม่ดีมาไม่ดีบดาอะไรละล้างหูเลยจะทากันดีหน้าหน้าเสียกะพี่ดำบดาทุ่มทุ่มบีบีตัวหนาเลยแกจีนั่นเนาะขมยารู้เลยดีอ่ะส่วนยาวนี่เลยแต่ยาเลยโอ้ขมยารู้ว่ามันก็ยาวดอกบุตรสุดชิ้นที่ไม่ดีมาไม่ดีบดาดีตัวมาไปเลยแล้วก็เรียนเลยว่าตู้บุตรว่ามันลาบยาลำหูตู้มีสิมาปฏิบัติพยายามอะไรก็มันไม่เอามาบอกตู้มีสักพยายามแต่ยามีสิมาปฏิบัติพยายามเลยมีสักพยายามพยายามเป็นนักลาบีอะไรเบียร์มาลาบีปัจจุบันลาบีอะไรแต่พยายามอะไรก็สิฮอร์ดิอัจฉริยะนี่แต่ยานบ่าวมันก็ยาวตัวเลยขาจ้ามาทุ่มทุ่มไปตัวอดีตเบาหนาแกจะรู้เบียร์อะไรแต่มีสักพยายามตู้กูได้อภิโกจุดเด็กเรื่องเด็กเกลือของฉันเนี่ยแต่ฮอร์ดิไม่เป็นนี่ละเนาะพอเบี้ยวไปเนี่ยจุดวันนี้เราจะก้าวผ่านในกิริยาเนี่ยผ่านในเด็กขาจาโรอ๋อที่มีสิ่งแบบนี้อยู่แล้วใช่ไหมครับพี่อาจารย์เบลูยาวแล้วนะครับที่ส่วนยาวนี่เรื่องยาวนี่ก็มันเล่าด้วยขาจามามีสิ่งแบบนี้อยู่แล้วยาวแล้วนะครับโอเคทุกที่ยาดีเจเนสิบาลูว่ามาตรงนี้มีจริงเนาะอ๋อที่ส่วนยาวนี่เรื่องยาวนี่ก็มันเล่าผู้บาปเองเจ้าก็เราดีลูกกูไปเนี่ยครับพี่อาจารย์พี่อาจารย์จะก้าวเนาะอย่างจะไปเรื่อยๆสักอะไรจุดว่ายาทาราสโรกิโลกูเบียวมีเบียวมาเปล่าปัจจุบันที่มาเป็นเตียยาจีนนั่นแหละเตียยาจีนนี่สิเนาะพอที่บอกกูเลี้ยวเข้ามาบนนี้เนี่ยอากูโดนเลือดบอกกูกามากูโดนเลือดบอกกูยูบากูโดนเลือดบอกกูอายุบากูโดนเลือดบอกกูไอ้ที่บอกกูเลี้ยวเข้ามาบนนี้เนี่ยไอ้เลี้ยวเข้ามาบนนี้เนาะที่ส่วนยาวนี่เตียงหน้าบ้านเรามาบนนี้เนาะนี่จะมาปฏิบัติบอลามาลูกาเล่แต่ดูพี่ๆเขาเอาเด็ดเดียวนับอะไรมาหรอแต่ส่งมาแต่ส่งมาหนีมีสิ่งเดียวเพราะว่าเนาะแต่ส่งมาแต่ส่งมาหนีมีสิ่งเดียวพี่ไม่จะมาปฏิบัติดูมันมาบอกพี่สาวพี่อาจจะมาเรียกดูพี่ดีส่งเอาเด็ดเดียวนับอะไรลุลูกก็จะขายมีตุ้ดทั้งหลายที่ดินนั้นในจังหวัดนี้ได้มีอยู่แล้วตุ้ดจะขายมีแค่ก็อยู่บ้านเนี่ยอายุบาดเจ็บเดาเลยไหมต้องกระดาษเดียวจ่อแข้งยิ่งแข็งแม้กระดาษเดียวเลยจ่อแข้งเองกามาเดียวเลยดูจ่อแข้งเองอะคู่เราที่เป็นเอาการเนี่ยบ่งลีบออกมาตุ้ดเดียวเท่าพามันไม่ชีเรศเสดูยาวเนี่ยเอรีอะขามามาพามันบลูเจ้าเทเรียไม่ชีเราสมัยมีสิมาบดีบดาเดียดูบ่หลังอาเดียดูมาบ่หลังอาไอ้เนาะเนี่ยสาวยามาเตียสาวยาราเราบดูเบลูยาราบดูเบลามันเขาตอนนี้เบียยาราเรามาเรื่องนั้นมาตัวยาเนี่ยดียาแต่รู้เปล่ามาบ่มาเรื่องนั้นเป็นเรื่องที่เราต้องนั่งเรื่องที่เอาเรื่องเราสุดเลยกามาทุกท่านลีกันยอกาเรื่องเนี่ยอาเช่เรื่องเราสุดเลยอาดากิเลมทานยอกาเรื่องเอริกูดูเนี่ยคู่จุดว่าเอริกูดูเนี่ยอากูดูเนี่ยเรื่องโอ้ไม่เช่าผู้ไปรู้เลยรู้ว่าเนาะเช่าผู้เช่าเดี๋ยวเนาะรู้ว่าดีเนี่ยเรื่องเนี่ยมันละมันเนี่ยคู่เลยก้าเอาเรื่องไม่เช่าเนี่ยเท่าเรื่องเช่าดาวแต่แล้วเช้าเราบ้านมาบีคืนเลยเอาล้างเปลี่ยนเช่นอะไรไอ้เราไม่คุ้มย้อนนี่ละไปฉีดเช้าแก่หรือดูย้อนมาบ้างเนาะไอ้นั่นล้างลงผมพี่ไรเต้าๆขาการับพี่ไรดอกไอ้นั่นนั่นล้างลงพี่นั่นล้างมือตาเยอะแค่ไหนกว่านี่เต้าๆขาการับพี่ไรนายมีส่วนเนาะรู้ว่าผ่านรู้ว่าไม่ผ่านรู้ว่าไม่กูมันดีกว่ากว่าหรือสำหรับพี่มาบอกอย่างเนาะไอ้ผ่านรู้ว่าไม่กูมันดีกว่ากูกว่าหรือสำหรับพี่เองก้าวหนีอยู่ဘာလို့အမေကိုမတိပါဘူးလို့ဆိုရင်ကောင်းတော့မလို့ပဲမြတ်စွာဘုရားဘာလို့အမေကိုမတိပါဘူးလို့ဆိုတာမျိုးကြီးတဲ့သူရောက်သွားတာပဲဘာလို့အမေကိုမတိပါဘူးလို့ဆိုတာလည်းရောက်တဲ့အခါကျတော့တရားပြောက်သွားပြီသူတရားပြောက်သွားတဲ့အခါကျသူ့မှာဘာမှရှိတော့ဆိုစိတ်ဓာတ်ကြီးကျတာပေါ့စိတ်ဓာတ်ကျတဲ့အခါကျမှသူလည်းတကယ်ထောက်တော့တာပေါ့ဗျာတော့မန္တကနေပြီးတော့လာပြီးသူ့ပလင်လှူပါတယ်ဆိုတော့သူ့ပလင်ကရွှေပလင်လားငွေပလင်လားဆိုမြက်ခင်းထားတယ်မြက်ပလင်ပဲဥစ္စာမြက်ပလင်ကိုညီနှက်ကြီးကလာလှူမလားဗျာတော့အဲ့တော့ဆိုလိုတာတော့ဖြင့်ဘာတော့မယ်ကိုမတိပါဘူးလို့ဆိုတော့ကွာကောင်းတယ်ပြောပါဗျာဘာမှအားထုတ်ရမှာရှိတော့ဘူးလို့ဒီလူကဘာမှမလုပ်ဘဲနေနိုင်တာမှမဟုတ်ပဲဘာမှမလုပ်ဘဲမနေနိုင်တာဆိုတော့လုပ်ရင်လဲမျောမယ်တဲ့မလုပ်ရင်လဲမြုပ်မယ်လို့သူတို့ပြောတယ်ဗျာနော်မ
Malu benar, awalan dah ini macam ni, kamera tu kan ni kan yoga lana mana ya, so mew mabe. Lepas yang ni lewe, ada kita macam yoga lana lewe dapat dia tu mew mabe ni tu. Tandra aku belu lu gum le, tandra ada mew, tandra ada mew. Pula mungkin ada, hobi no? Ya lemu ni ni lu biar le jadah. Sulur ada awalan lemu tuan le, awalan lemu tuan le tu. Kamera lewe dia gum siro aku balu tu, kau ni lu biar mabe jadah. Hello. Jadi lu biawam ni, naik dua berjalan orang, no? Eh naik dua kan bahbiawam lelu tu sih. Jadi lu dia, dia zonan nelangu. Xiao ni dia bogo dia, bo aku tu bogo dia, kama aku tu bogo dia, juma aku tu bogo dia, aiba aku tu bogo dia. Di liao dia macam ni, di liao dia macam ni tu. Bahbi lu sih no. Jadi lu tayaye, ni apa tayaye? Tayaye ayunga. Betul sih macam tu tu. Eri bokuri, eri bokuri, luya di sini. Aku tu kanggo lu ni red duye, aku tu luya. Kama aku tu kan lu ni red duye, kama aku tu kan luya. Yuba aku tu kan, ayuba aku tu kan, lu ni red bokuri, yuba aku tu kan luya, ayuba aku tu kan luya. Aku tu luya, kama aku tu luya, yuba aku tu luya, ayuba aku tu luya. Eri luya dia bahaya macam mana tu? Meye ayung ni pih, jangan sini nanti bawa me daya ye ayung ni pih. Tergelar hulung aro ayung mau, hulung aro luyat. Aku tu luyat sudah bangso, ha hobi sih dengan ayam sih meha. Abi yang mana ayung ni sih? Eh kama aku tu luyat kalau ha mau mah, nanti isi le. Eh dia orang tu ayam sih meha, eh dia ayung. Eh, yuba guru kan jauh leh yau dia, awu. Ayuba guru jauh yang leh lahari mu awu. Eh, lu tu lah. Dulu abis yang baru awu biro, ayuba boleh leh ayuba kan leh dia lom. Yuba guru kan leh yau dia uji bi diman lom. Kama guru kan leh ho nabi uji bi diman lom. Kama aguru kan leh ho ayat yang bi siri uji bi diman lom. Aku logo ni aku tu kan, berdua aku juga. Di mana logo ni ada aku juga. Aku tu kan logo ni ada aku juga. Kamu aku tu kan logo ni ada aku juga. Juga aku tu kan, ayah aku tu kan logo ni ada aku juga. Eh logo ni ada aku juga macam tu. Dua tahu logo ni deh, lo surai kacau. Tua aku juga kan. Tua banyak ni betul, tua aku juga banyak. Tua banyak mana ni benda, tua yang jelek mah. Tua aku juga luar yang halus tu. ถ้าจะดูบ้านยานี่ดูมีเวนี่ตัวอาวุธมันขนาดที่เด็ดเลยเราต้องดูละตามาเดทีลุสระบอลุไม่เอาตามาเดทีมันอะไรเนี่ยมันอะไรเนี่ยบดูมันอะไรมาลุสระอากูดูกังมันอะไรมากามากูดูกังมันอะไรมากามากูดูกังอะไรมากูดูกังมันอะไรมากามาอยู่บ้าอยู่บ้ากูดูกังอากูดูกังอยู่มันอะไรมา ไอ้ธรรมะได้ที่เนี่ยมีมาไอ้ธรรมะได้ที่เนี่ยบดูมีมาเรื่องนั้นสุดหรอกามากูดูกันกามากูดูกันยุบากูดูกันไอ้บากูดูกันนี่มีมากูรู้ไอ้ที่กันเนี่ยจุดดูกูเองอ่ะว่านี่เรื่องสุดหรอจุดดูกูเองอ่ะไอ้กามากูดูกันอ่ะอากูดูกันอ่ะยุบากูดูกันอ่ะไอ้บากูดูกันอ่ะพี่นี่เรื่องสุดยังอ่ะหรอตัวจริงค่ะเออจุดดูเนี่ยเลยอ่ะไม่กูดูว่าวิลสุดเลยขนาดหรอตัวจริงมา ตัวจีราตัวบ้านยานี่เนาะตัวจีลุไม่เอาอากูรอตัวมาบ้านยาเราอุลุสุเรขจารอตัวจุดวันนี้จีมาเอลุนิโลจีมาเกิดด้วยโอ้แม่สุระฮะผู้กันนี่ยัดทามาเพราะฉะนั้นเอริกันนี่แม่อายุโลมาอุบยาเอริกันนี่แม่อายุโลมาลุสุรอเอริกันนี่ยัดทามีมาเอริกันนี่อุจุดว่าอายุมาแม่กันนี่ลุ เออเออลูกที่เด็ดด้วยที่กันนี่กูบ้านยานี่เนาะแต่ยามไม่ยานในนาเวลูกจุดพิวานเลยกามากันนี่บ้านยานี่เดียมยานไหนกูยูบากันไอยูบากันนี่บ้านยานี่เดียมยานไหนกูพอพี่รู้สิเนาะตัวจีมขังบ้านยานี่อะไรที่เด็ดด้วยอากูรู้ตามาเดี๋ยวรู้สิเลยตัวมาบ้านยานี่เราจะตุ้มยันจีวีจุดว่าอากูรู้กันกูยันจีวีอากูรู้กันไอยูโมจีวีอากูรู้มาบ้าน อากูดูกันยังอายุโมจีบีบ้านนี่เลยอากูดูกันโอเวจุดวันนี้ก็คือดีบีอันนี้เป็นดีบีกามากูดูกันบ้านเลยอายุโมจุดวันมีอยู่ก
กามากุโดกังโอกามากุโดกังบัวเรอายุโมจีบีกันแล้วกามากุโดกันนี่บัวนี่เราไอ้บัวนี่เรกามากุโดกังกูยังจีบีจอมันจะเนาะกูกูกูวิวันยิ่งลุชุระหันเต็มตัวเลยทุกอย่างมาจ้ะไอ้ยูบากุโดกันไอ้ยูบากุโดกันไอ้อายุนี่กูจะดูมันจีบีไอ้ยูบากุโดกันไอ้ยูบากุโดกันไอ้อายุนี่กูจะดูมันจีบีไอ้ยูบากุโดกันไอ้ยูบากุโดกันไอ้บากุโดกันบัวเรไอ้ยูบากุโดกันบัวเรไอ้ยูบากุโดกันไอ้ยูบากุโดกันโอ้ฮอดิตามาดีที่อับยังจีบี เอ้ยเราไม่รู้จีมาจุดว่าเราก็ดราเดียที่ด่าสุดอ๋อฮะเราก็ดราเดียแค่ละว่าละฮะเราเบี้ยวเดียนจะรู้ที่ไหนเราก็ดราเดียแค่ละว่าละบาบ้าไม่ดำจิ๋วบาทุกแกไม่ดำจิ๋วหรอกเบี้ยวเดียนจะอีกอย่างเนาะเพราะรู้สิเนาะอากูดูการงูจุดว่าเบี้ยวจีร่าเลยจะข้ามมันจิ๋วเดียวกามากูดูการงูเบี้ยวจีร่าเลยจะข้ามมันจิ๋วเดียวกามากูดูการเปรูนี่รู้เลย ชูดละเมย์ละเกาดละโชดละตุนี้เกาเนี่ยสุดละเกาเนี่ยเบลูเกาเนี่ยสามติ๋วชิวบากูดูกันเลยว่ามันติ๋วไอ้บากูดูกันเลยชิวบามันติ๋วมันจีบูมันจีบูเราไม่ติ๋วไอ้เราเดียวไม่ติ๋วที่กันเนี่ยเล่าเนี่ยเนาะเราก็ดราเดียสอบมันนำบูที่กันเนี่ยมันเล่าดอกบูเลยสวยเนี่ยพาลงที่กันเนี่ยมันเล่าดอกบูเลยสวยเนาะที่กันเนี่ยอบยังจีรู้ยาเราไหม ที่กันเนี่ยอบยังจีไม่สิ่งเลยแต่ข้ามมันมีบุรีกันนี่จีอะไม่สุดฮะตู้เล็กแค่ตาว่าลาลูจุดจุดที่จีอะแค่เดือดรู้เปล่าจะว่าลูไอ้ที่จีอะแค่จีอะสามจีเนี่ยจุดว่าเปล่าแต่ก็อีกอุ้ยเลยเนาะจุดที่ที่ตัวมันก็มาว่าเราพูดว่าเราเดียสุดฮะชิมกันมีเล่มกันมีหัวไปกว่าบาบ้าไม่มันที่ว่าบุรุษสามอยู่มันคิดแทน ป้าป้าแม่สระไม่ใช่ได้กูเลยสิชี้ขาป้าจะไม่ใช่เอาลูกทายชี้ขาป้าจะไม่ใช่เอาลูกทายสัวป้าเลยสัวอาทุดาบ้าอย่างเนาะอาทุดเดอาทุดเดสระภาษาอาทุดรู้หนุ่มไม่เห็นเพราะว่าเนาะอาทุดเดอาทุดเดสระภาษาอาทุดรู้สิอดีตสิ่งก็สาอาทุดจุดอาทุดจะเรียนดูเรียนสิ่งมาบ้าเป็นอาทุดรู้ยาบ้ามาแล้วอย่าอย่าอู้อดีตสิ่งเนี่ยเป็นอาทุดนี่จ้ะ แต่แกรู้อดีตสิ่งเนี่ยอาทุดาโก้ภาวนาลูกยอมเลยสินะสิ่งใดภาวนาลูกยอมมาบ่เนาะแต่ไม่ท้าภาวนาบ่ดีเรนเอาใจเราพิจารณาภาวนาบ่เนาะอดีตสิ่งเดียวอาทุดเดอดีตสิ่งกูอาทุดเดกูเห็นเอวยาวเกินเนี่ยอดีตสิ่งเดียวอาทุดเดกูเห็นเอวยาวเกินเนี่ยอดีตสิ่งกูอาทุดเดกูเห็นเอวยาวเกินเอาไว้อาทุดเดลูกคนละแต่ชี้ขาละวิธีที่ไม่ดูประตูอับยอมกันเลย ภาวนาบ่เนาะแต่แกไม่ชอบพยาภาวนาโมหูแม้จะพยาภาวนาก็อดีตสิ่งเดียวกูไอ้กูที่ยามไอ้อายุประมาณเจ็ดนาวูประธานามันท้าวูตัวประธานาลงงานโมหูตัวอาริกเลียนาธรรมโมหูอาริกเลียนาธรรมสุอาศัยเขาเนี่ยเนี่ยเบี้ยตรงเนี่ยธรรมโมหู เดี๋ยวมันจะอดีตสิ่งเดียวจะดูอันนี้บิดอ๋อแต่ยาบ่มาเตียนเอลูกเบี้ยวอีไอ้ที่ยาสุราพาเลยเมียมันลูกเสียดบ่เนาะที่ยาสุราก็เวรนาลาที่ยาสุราก็สิลาที่ยาสุราก็ยูลากายกานุบาดีวิรดีสุยบ่เนาะเวรนายาเวรานุบาดีวิรดีสิ่งเลยเวรนาบ่แต่เมื่อดูแต่มานุบาดีวิรดีสิ่งเลยธรรมบ่แต่แกรู้จุดว่าอะไรสิ่งใดภาวนาเว้ แต่แกจุดดูบ้านมาก็สิ่งใดภาวนาไม่สิ่งเลี้ยงอะไรเช่นเดียวอาจารย์ดูโลกไม่หามหูอาจารย์ดูโลกไม่หากันแต่กูรวยเลยอาจารย์ดูโลกไม่หาบารมีสุดที่จุดดูเอ็กโกบิโอเอ็กโกบิโอมูแต่ยานในบุญยังจุดดูโลกจุดดูเอ็นเอาท่าจุดที่อาร์โอโนบิโอสูแต่ยานในบุญเลี้ยงมา ถ้าเราจุดดูเรื่องมาก็มีราดูในเล็กกูเบี้ยวสูนี่ราเว้กูยังไม่เคยเดินงานในเล็กเว้เบี้ยวสูนี่ราเว้ที่วิจารณ์บอกเบี้ยวสูนี่ราเว้เบี้ยวสูนี่เป็นมาลูกงาเบี้ยวด่าโตมาโตเอลาลูมันเส้นน้ำมีเดาลูเรนอ๋องาเบี้ยวด่าโตมาโตเอลาลูมันเส้นน้ำมีเดาลูงาลูด่าโตมาโตเอลาลูเลยมันเส้นน้ำมีเดาลูเอ็งงาเอ็นนีราไทยเนี่ยนีราไทยน้ำที่เดียวเนี่ยนี่เนี่ยทางกูเล่ห์ห้ามป่ะ
อชูมาจ่ายลาหลุเลยไม่เจ๊งซ้ําไม่ได้หรอกเอ้อหลุမျိုးหลุไม่เจ๊งซ้ําไม่ดอไม่ปิ่บเพียงเลยไม่ปิ่บเพียงหรอกงาเปล่าดาโหเบลูลิเปลี่ยนเปล่าเอาเหมือนหลุปิ่บเพียงหมดแต่ใส่กูไม่ป้าบ่าวงาเลุดาเบลูลิเปลี่ยนเปล่าเอาเหมือนหลุปิ่บเพียงหมดใส่กูไม่ป้าบ่าวงามีดาไถนาเมียนๆๆๆทากูแลหาบ่าเบลูเปลี่ยนทาเอาเหมือนหลุใส่กูดอกไม่ป้าบ่าว เต็มกูจ้าวเอ้ยดิเดมาโลกมาเอ้ยโหลใส่กูแล้วหลูเนเน่ป่าว่าสิเอ้อน่ะบดุเรซินเนาะอกุขึ้นมาป้อนี่แหละดิมอเดลเกรุมอเดลไวน์โหลสุดแล้วดูดิบ่เอ้ยตรุดิดิรอปิ่นเน่เปียตรุอ่ะบอกไม่ซินเนาะตรุเยลั้นชอกตาเลโหเวเบลูชอกมาโหลสุดาโหตรุปิ่นจ้าเลยเปียตรุเยดะซงตะคู่อยู่ดาดะซงตะคู่เบ้ดาโห เป็นอยู่ว่าไหมเป็นอยู่ไม่ได้ไหมหรือสัวว์อชูเรามาจ้าเนี่ยตัวเดินนั่งจ้องอันนี้ดอกกูเดินนั่งกูไปดูเดินเนี่ยเปล่าไอ้เราตัวเราเลี้ยงน่ะบ่เปล่าปารีเลี้ยงนั่นแหละหรือสิลูกเจ้าหลังชาวดาเลี้ยงเนี่ยสกัดเปล่าดาเลี้ยงเนี่ยแต่ส่วนที่คุ้มไม่ได้อยู่ดาเลี้ยงเนี่ยไอ้เราเลี้ยงน่ะอะไรเว้ยแต่ยังเลี้ยงอะไรไม่หูแต่ป้าเลี้ยงอะไรไม่หูแต่ละเลี้ยงอะไรไม่หูเปล่า เออดูว่ารอเปล่าไม่เสียเนาะเช่นนี้ตัวอีกคนอยู่ดีเราเลี้ยงเนาะเลี้ยงท่ามาดอไม่เลี้ยงเนี่ยดูเนี่ยเราเบ็ดดูว่าเราไม่เลี้ยงเนี่ยดูว่าบ่มีไม่ยินเจี๊ยบเราไปอุลาตการ์กันเด็กเออเลี้ยงท่าเรื่องว่าเราเย็นเจี๊ยบบ่ขณะเราหลังเช้าจ้าเลยนั่นเราหน้าเบลูหลังเช้าเดี๋ยวเราไปดูเนี่ยเส้นทางมีเดี๋ยวเลยเราไม่ยอมมาเนาะตัวเราไม่รู้คิดว่าเบลูช้ามาเบลูนี่ยามาช้า ตัวเอร่าโอ้สนิทจัดเดินท่าร่าเนี่ยเดินท่าเรียกข้าจ้าโอ้ที่เกิดตัวเอรีชูลีได้แต่ตัวเอ๋ยเจ้ามันจะเล่าหนีเรื่องชูโม่เว้ยเนี่ยแต่บางทีชูลูกพี่ต้องตัวหลังเช้าด่าเลยไอ้จุดนี้เรียกเราคุยเช้าได้หรือเช้าด่าไปไอ้ที่ชูสื่อเลยเป็นตัวอะไรรูปบาร์รูปสีอะไรบ้างเนาะด่าเรียกเด็กเจ้าเราไม่ยุ่งไม่เบี่ยงไม่เนี่ยเช้าหนีจ้าลูกพี่ว่ามาบ้างเนาะไอ้สกัดเจ้าเราเลยเดี๋ยวเว้ยก็อันนี้พี่เราชูลูกสัตว์เจ
ေးတယ်ဗျာနော်ခုံတောင်ယူသေးတယ်ဗျာနော်အဲ့တော့သူလိုတာကတော့စကားပြောလဲကျွတ်တော့မပြင်းဘူးအနေထိုင်လဲကျွတ်တော့မပြင်းဘူးအလုံးကန်လဲကျွတ်တော့မပြင်းဘူးမပြင်းရင်တော့တစ်ပင်နေမပြင်းမဲနဲ့ထားရင်သူနေခြင်းလို့နေမှာပေါ့နော်တကယ်လို့ပြင်လိုက်ရင်တော့တစ်ပင်တောင်မှနော်တကယ်လူပုံတရအတိုင်းအလှလေးတွေဖြစ်လာတာနော်ပြင်းရင်ကတော့လှတာပဲဗျာနော်ကဲမော်ဒယ်ကဲရီတို့မော်ဒယ်ဘွိုင်းနေတို့ဆိုတဲ့သူတွေဆိုရင်ခင်ဗျားတို့လည်းမြင်နေရတာပဲ TV တွေထဲမှာဟုတ်ဘူးနော်သူတို့တွေရဲ့ဒီကြော်ညာတွေမှာတရုတ်ဆောင်ပြတာတွေကဲဘလောက်ကောင်းဆုံးဗျာနော်မဲသူတို့ပြင်တကယ်နေပြင်လုပ်နေတဲ့လုပ်ငန်းကလေးလုပ်နေတယ်လို့ပဲနော်အချို့ကကြားနေတာပဲတကယ်တော့ကျိုးတို့တာသွားလုပ်ခိုင်းသမှာလားပုထုကာရပေါ်နေမှာပဲကိုယ်ကနေမှာပဲအဲ့တော့လေ့ကျင့်ထားတဲ့သူဆိုတော့သူတို့တော့ဖြစ်တာပေါ့လို့ဒီလိုပြောရတာဒါသူတို့တရားလေ့ကျင့်တာမဟုတ်ဘူးဟန်လေ့ကျင့်တာသူတို့อ่ะဒါသူတို့ဘာသာသူတို့ဒေါသဖြစ်လာရင်တော့အင်တန်ကိုတီတီတာတာလေးနဲ့ပြောတတ်တဲ့သူကလည်းဂီဂီကဲကဲနဲ့ဖြစ်လာမှာပဲเนาะစိတ်သာထိုးလာရင်ကတော့เนาะကျက်တူရွေးလေးလို့ပေါ့เนาะကျက်တူရွေးလေးကရွှေခဲရေးရွှေခဲရေးနဲ့နောက်ဆုံးရင်သူ့ခွေးကိုက်တယ်မယ်ဆိုတော့ရွှေခဲရေးဖြစ်တော့ဂီခဲနဲ့ဖြစ်လာတော့မဟုတ်လားเนาะအဲ့တော့သူကတော့စိတ်ထိုးလာပြီဆိုတော့ဂီခဲဖြစ်လာမှာပဲဆိုလိုတာကတော့ပြင်တဲ့သူလေးရှိတဲ့အကြောင်းပြောတာပါကျုပ်တို့ပြင်ရမှာဗျာနော်ဘာပြင်ရမှာတော့လို့ဆိုရင်ကျုပ်တို့စိတ်ကူးသွားမပြင်နဲ့အောင်အဲဒါလို့ဆိုလိုတာကကျုပ်တို့သိစရာသွားမပြင်နဲ့အောင်ကျုပ်တို့လှုပ်တာဟာဒါလက်ခံနိုင်လောက်ရလက်ခံနိုင်ရလောက်တဲ့အနေထားရှိရဲ့လားမရှိဘူးလားအမရှိတဲ့ဟာသွားလှုပ်ပြီးရတော့ကြောက်ပဲဗျာဒါပြင်ရမှာပေါ့နော်ကိုပြောဆိုတာလက်ခံနိုင်လောက်တဲ့အနေထားရှိရလားလောကလက်ခံနိုင်လောက်တဲ့အနေထားရှိရလားမရှိဘူးလားဒါတိတာပေါ့ဒါပြင်ရမှာဗျာကျုပ်တို့ရဲ့အပြောဆိုအာသူများလက်ခံနိုင်လောက်တဲ့အနေထားရှိရလားမရှိဘူးလားဒါတိပြီကျုပ်တို့ပြင်ရမှာဗျာဒါလေးကသုံးခုတည်းပါဗျာနော်တကယ်တော့လူဟာဒီသုံးခုကလည်းမလွမ်းမှုတွေလို့ကာယဝိညာဉ်လို့ဆိုတဲ့အတိုင်းကိုနဲ့လူတွေကိုအတိသေးနေရဝီဝိညာဉ်လို့ဆိုတဲ့အတိုင်းအပြောဆိုနေလဲလူတွေကိုအတိပေးနေရမနောဝိညာတိဆိုပြီးတော့
เนี่ยนี่เนี่ยเนี่ยถ้ากูเล่าให้บ้านเนี่ยเลยรู้เร็วอดีตเบี้ยเนี่ยที่อดีตเบี้ยนี่เนี่ยรู้เร็วเช็ดตัวเลยเช็ดตัวเองก็เรียกตัวที่ต้องรู้เลยสิกาเวียนี่วุ้ยเวียนี่ปุ่นเนี่ยที่ต้องรู้เลยสิละมาที่กาเวียนี่ก็อดีตกูเนี่ยอดีตเบี้ยอะไรมาการเราเนี่ยล้วนตัวบีไอ้ล้วนตัวบีสิ่งกันยาวบีจ้ะ วุ้ยวุ้ยเนี่ยก็เลยนู่นเนี่ยอดีตเบี้ยอดีตเบี้ยเนี่ยตายทว่าเนี่ยจ่อบีดกันละตัวล้วนตัวบีไอ้ล้วนตัวบีสิ่งก้าวบีล้วนน่ะละโซบีล้วนน่ะละก้าวบีล้วนลูกเชียงเลยเว้ยล้วนน่ะเว้ยโซบีล้วนยังเลยล้วนน่ะเว้ยท้าวุ้ยวุ้ยเนี่ยเอ็มยันนี่เนี่ยถ้ากูเล่าให้บ้านเนี่ยอดีตเบี้ยอะไรเว้ยอดีตเบี้ยได้ทว่าเนี่ยจ่อตัวบีวิสวาลจ่อตัวบีตัวจุดนี้เนี่ยนี่เนี่ยถ้ายันน่าเชื่อเขาโชว์ไล่ด่าเรา
就说你比较面的那年，咱过来还办过来呗。啊，高皮皮、瘦皮皮、乱大的，哎，乱大人干尿大的一点。哎，个表面是干，胃伢个干干，我的胃伢个乱呢，看见我的干，我那胃伢个乱呢，看见了，我那干呀。哎，你看你腰大的，有说了些。他就说哈，你看你啊乱那呗，挂呗，搞不来变嘛不？但那你没我这脾气呗，你没那呗气呗，那表示完了。那也比我嘞呗，都比我这边比我嘛。这个让俺乱抓比呗。哎，是呗，过年过年喊他嘞呗，他都比比我这里面俺过年喊他乱嘛。都比比我这交比的干了，俺乱啊了，偏过年喊他哦，没家在乎。俺哎路没有路，他们来乱抓比呗路。他就说你比他偏嘛。要么说呢，就说为伢过年人为伢点点了咯。啊，你别了，你别了，不买那，你不要，我叫弄啊！就说你别这个了，哎，如果过年你别了买了呗，弄那些没有，就都没要啊！没要哦，理解吗？弄那叫出来了呗，啊，你别了别，就说你别了，我叫弄啊！哎，弄多少是路线那边，他干没有多少钱的多，我比干没有多少钱的多，弄那干没有，你就都理解吗？哎，如果年年年年他过来还办下来呗？啊，你背他呗，你背这个来呗，啊，你背这个带出来，脚背这个了，乱抓了没有就这么漂亮，乱抓也没哪敢要，那么哪敢要，比如说钱啊，哦，就这里都搞到嘛，是咯，哎，你干我就这边啊，哎，这表面上就这啊，平时还走路就这么，你都这才行，啊，嘛，对的啊，那么修，靠的啊，那么修，苗面的啊，那么修，啊，啥玩意儿喏，哎，这哥哥的马拉乌边马，乱拉乌边马。过那个嘞，马拉罗那乌边马，过一年的那年的他过两帮嘞，马拉罗那乌边马，没边人把边马，没边人哦，在那问来没？过车来的人都搞了乱抓的，乱抓的是车来的在后头翻多的哦，就用那样的看样抓的是，提高牛了，提高车起来嘛会高的。哦，都嘛，哎，菜啊嘞，六大呀，大比的，脑子嘞，你讲好对耶，啊，就嘞么家老子，菜几比，菜几样来，在哪问哪的呀？么菜不问嘞，菜几嘞是啥问不？格啦，我当么啥不嘞对？我当啥几嘞是嘞，在哪么欺负？路条个，过眉毛，得看嘛，没爱哭么菜不是，你还行么菜行？哎，得看老爱哭他嘞，眉毛比较毛看的呀嘞，是呢，脑嘞也没啦，马菜啊。那我来采买了嘛，采回来了，就不要嘛了，喏，老乌拉乌，老清哪边路啊？没老乌的哈，没老清乌。哎呦，在哪在哪是啦？过老乌的哈，我太老清了，我在哪考嘞？过没老乌的哈，老清哪在哪没乌，就不要。哎呦，走路在哪那边？就走这里啊？罗那乌，就走来看他来人。哎，罗那乌就走那边见东来米人，哎，就在哪去？在那边呢，脑壳聋没？脑壳聋没？脑壳聋没？哎，罗哩罗那里阿娘拉来看见了，干嘛哩呢？聋的啦？有把站在那里呢？聋的啦？啊，有把地面哩呢？呗，都还聋的啦？你都还聋啥子呀？聋你妈呗呀？哎，罗聋了，把别来的，地都地阿没呀？路标没呀？地阿呀的，人家我妈没写过路标。哎，路写的对，地干嘛有把阿有把哩呢？没聋呀？哦。把这一帮人们没完呢，别的一帮人们下完呢，就这样子表现的。哥哥比我们乱，哥哥顾他吧。这个路哥哥比我们乱米抽烟，
lo ne dua kuat dan apa dulu, ku lo kan ada dua ku mungkin apa, ku mana ni adali kau ni leh, lana ni senti asu leh, asu ini ni lana ni dan ni jalan ku dapat, cium je kat deh saya hamil lu, akak kan leh macam, lo solo dah dapat, lo ni harga mungkin apa, ku dapat tu kan dah dapat deh, tu mungkin apa. Kone lon lemu jenah bu, nona lon lemu jenah bu. Emian ni emian kan, kule ham bane lon lemu jenah bu. Degelu ludiau kan ludiau mujenah arah tu. Hari lon ni ni lemu jenah. Jom tu no, tua dah, men ni le, tu ni le. Tuku kan, tepat tu jenah mu mujenah mu macam si. Tua ya kan, ni ni le, ni ni le. Hari tuku kan, tua jenah mu mujenah mu macam si. Jom tu no, tua ya kan, dia tuku kan. Eh, yoga biasa tu kuat dah. Tu jenah mu, jenah mu, sih sih ulu, tu biasa. Tu yang betul ya, awak di dalam wayang surat dah dikelar dia. Sih sih biasa biasa ni dari sih yang sih lain. Di kuku dia mak kelar sih dia. Tapi tu dah show show dah low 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 surat hamil ini sih biasa ni dari sih lain. Eh, dari sih biasa ni jen mu ni jen hutau jauh jauh tu, perlu jenah mu, jenah mu sih. Eh, lo solo dah lah sih. Cukup dah dia. Kau ni lonjur dah leh sih lain no. Sih biasa jenah mu, jenah mu. Nenek lonjur alat sih MCB, mana ni mana tak kuliah bangli nene lonjur alat sih MCB, korang ada ludaan ni sih deh, dia jodoh ni nene, nenek haga jodoh doha bini ya, nombi bini tu jodoh doha ada yaro, yari beta, doha yari leh tu, oh di lo na do bini ama walal, jodoh dalih tu cerai dia mahwe, nombi tu jodoh doha yari, eh doha iya, pung ma bodi lo molo, kau di ti. Eh, suatu awal ini sih, ini sih, melayu deh sih melawe. Tadi lor terdari, tukar tadi lor terdari. Kau lawan dia dua dua kancah apa ni? Eh, di tu lor di sini makua. Eh, di sini apa? Lu mana ini kaca di sini makua juga. Di sini makua juga ni ah, kau tukar atau berdiri terdari. Di sini makua lu sudah dia pun ini tu ni jah. Eh, tukar ni juga buat pelak apa? Kau boleh mah buat bola rong apa lu? Lu biar. Eh, lu suruh dia lor. Tapi apa dia lor? Kau sah. Kau lona ni sah, kalau kau lona harga tu he, kau tu kau pola dia, kau tu kau kau ni mood tu kau dah wangsi dah bo, kau kau ni ah, jaga la dia belok sih ni ni biar ni ni, eh lah jodoh tu kau ambil, eh jodoh ye nari yoga dia belok sih ni ni biar ni ni, siapa ni kau lain jauh mabe, bawa tu kau ambil, sekejap lo, terus lo lo maya we ni kau lo maya maro. Kulon lain lupa siapa ada yang ada, kulon lupa dah sih nak kupsi dia mahbo. Ada jauh mulu, tu kah? Kukuon nello yang lonjurah, kukuon nello yang lonjurah, oh melonjurah, kulonjumi dah lalu wongkan lalu, melonjumi benar tu fedua lonjurah lalu tenale sulat kesian lalu, ada lalu mungkin lalu lagi sih, lupa baru kah mungkin sih, ada lalu mungkin lupa dah tu. Kau yang kau nol nol lonjur dah lido, kau mesti dah lama aku. Kau tinya mesti lama lo, hari lo dua mesti naik bu, di dia hari lo dua melayu naik bu lo seramio lo, biar dia lama sih. Eh lo, kau ni belusi dah mana? Naku, melonzi aku, nanau biar tu, melonzi aku, naya niena ni niena tak boleh hampan, melonzi aku. Di sekali dongja gojo doa ni biro lain alai tak. Cukup ya di lari ya. Jom tuh no logo dera di lari bo. Kau melon dia bulus lah. Lona alam ni mesti le. Lode nama lode ini lona apa? Melode nama dua lode ini lona apa no? Kau no biar tu lewe. Biar de nama biar ini lona apa? Eh biar de nama biar ini lona lo. Biar de nama dua biar itu lona apa? Eh lulus lo lewe. Di lona ha belu le, no biar tu lona ha belu le, lila dia kau ni. Kau biu la belu tu yang lona le, dah lila bukan. Di dia gua dia ni cuit la, kerana tu lila dia aliri bukan. Dah aliri kerana tu di dah lila juga mehari. Tu kau ni lona sura belu opsi dia di le, no ni lona sura belu opsi dia di le. So bayi nua biar di dia ni ada dua liau biar le kama. Kama aku dogan sura belu halai, kama aku dogan sura belu halai, yuba aku dogan sura belu halai, ayuba aku dogan sura belu halai lu. Tiang lelai dah dia lu, dekat belai dia, no? Aku di majalah lewe,
Lone, Kone Lone is Rabelo Hale. No ne Lone is Rabelo Hale. Yenin in Ragulamba, Tarekama, Lone is Rabelo Hale, Lusa, Kyaru, Dabion. Deo Guam, Kyaru Quetam, Lubiorabo, no. Tao Deo Guam, Quenny, Yenebe, Gugurena, Lone Lodi, Hamusin, Wakale. Ah, Nalumi, Dora, the Kunubawa. Namio, Daluba. Not the people do Aluba, couldn't be an obo, a new Dauman. Dauman will go a beba, bedwaramo. Dauman like I'm a good yelavia. Dauman I know go go to the bedwama la lutibi, but all my yet had a little she no. Hey, oh, the Gelumian Guani, go Luna go dino, Dauman like Java. Luna go go so diamado, a two lila Java. Dalit of Yomabo, no. เตียลีลาเลยเตียลีลาเลยสัวนาราเนาะภาวนาตะမျိုးเปียตะเกลุเนี่ยลวนนาริโกเนี่ยลวนนาจองโกกงกงซงซงเปียนี่ราจองโกเค้าเนี่ยรู้ปี้ๆลีลาเหมือนสิงเอ้อภาวนาเว้ยเปียไอ้นุ่งเนี่ยลวนนาจองเนี่ยนี่เนี่ยนะกูแลบันเนี่ยลวนนาจองกูไม่ดีเลยลုံบုံลုံนี้ดิโกพอเปียตัวนี่พอเปียพี่ซองพอเปียตัวเราน่ะเลยอ๋อดาริเลยลวนนาริเด้ฮะกูอ่ะนี่ดีดีรอดาบ่เนาะตอนเตียนาราก็ ภาวนาเนี่ยได้ก้าวหน้าหลุดเยอะจ้ะเดี๋ยวจะตัดสินงานเนี่ยဝင်ပြီးတော့တရားလာလို့ပဲตัดสินงานเนี่ยတင်လိုက်တဲ့ဟာတွေอ่ะအလုံးလုံးတဲ့ခါကျတော့အသိဖြစ်နေတာဗျเนาะတကယ်အလုံးလုံးမှာတတ်တာမဟုတ်ဘူးตัดสินထားလဲပဲတော်တော့အလုံးလုံးပြီးသားလူကတတ်တယ်เนาะตัดสินရတဲ့လူอ่ะเนาะအဲ့လိုဖြစ်တဲ့အတွက်တရားနာတာလဲပဲတကယ်လုံးတဲ့သူတွေတတ်တယ်လို့ဘယ်လိုပြောရမှာပေါ့เนาะအဲ့တော့မလေးနာတာကပရိယပ
Kumian ni mian ni tak boleh apa, lo nama ni dia hau dia ni, elah balu dah, bila lo dah. Kau kau nol ni lo nahu, gua ni dia ni lo sura, tapi bila apa? Ti bila ni gua kena tu, lo pan mian lah bila lo sini, no. Ti bila ni lo pan mian ye, ti bila ni noji lah ni. Kena tu, muda kau, mau dengan ada tu, kau mayu mayu apa, mau ma apa. อาเซเว่ยมุสีเดซีกูกูกูสีกาซาร์เราไม่ยอมไม่เอซีมาบ่เอ้ยมอดอการีมองการีสีตัวบิลุสุเรขัดจารอมันเดินนารีที่กวาดจัดดอมเอ้ยอาเซเว่ยสีเดซีเลยมันเดินนารีที่กวาดนี่จัดดอมเอ้ยเซเว่ยสีนี่บ่เนาะเอ้ยเราสูรุราเราเล่าผ่านมีอะไรเฮ้ยกังเล่กูเฮ้ยบิลาเล่กูเล่าผ่านมีอะไรที่บิลาเล่กูชัดชัดบัวราที่เป็นเนี่ยต่อมาที่รีพีละอาเซย์ดาบ่าวนาพีละมา ไอ้เนาะยินว่าสิ่งสิ่งเนี่ยดีอะไรเดียร์อายุนี่สระอะไรก็อะไรก็จะรู้สิ่งเนี่ยดีอะไรเดียร์อายุนี่ก็ยุคเดียร์ชิมชิมละยุคเมื่อเดียร์ชิมชิมละพี่นี่เลยไหมคุณดีอะไรอายุงั้นการนี้เว็บพี่นี่เลยพี่การนี้โอ้จุดว่านี่พี่ดอลุงยูเรกันนี่ยันนี่ลุงยาวนี่รามยาเร่ขาจารอลุงยาวนี่รามยามาที่ลุงยูเรกันนี่อภิเอ็นอาชาลิโก ตะขาเร่ตะขาตะขาเร่ตะขานี่เนี่ยดีดีโบโบบีมีนละมาไม่เข้าละเอ้ยลุงมีนละตมาดีเว้ยเอ้ยมีนนี่ทั่วลายมาเอ้ยมีนนี่ทั่วลายเรียกขาจารอพอดีลาเนี่ยบวายยังไงนี่พี่รอซาลูดาดีลาเนาะดีลาลูยังไงนี่พี่รอลูเลี้ยวตมาดีเลี้ยวเหงื่อหลังมาตมาดีลุงงาทุลูเดาไม่เข้าดีลาลุงงาอุตส่าห์ลูทุลูเอ้ยดีลาลุงงาพี่เด้กูเนธา เปลี่ยนเนี่ยก็โน้เนี่ยท้าเปลี่ยนเนี่ยก็มีน่าเนี่ยท้าเปลี่ยนเนี่ยไอ้เปลี่ยนอะไรดีล่ะเลยเว้ยไอ้เปลี่ยนนี่เรื่องดีล่ะเลยอ่ะมีอะไรขัดจังหวะเปลี่ยนลูกชิบวาเลยเปลี่ยนหน้าทารีเบลูชิบวาลาลูกสระแต่ข้ามาเทียนแต่ข้าเทียนนั่นเทียนละทารีอ่ะตมาดีเลยที่ตมาดีเรื่องเทียนอะไรล่ะเลยขัดจังหวะโลกอายุมีน่ากว่าฮ่าทารีอ่ะมะก้าวเนี่ยฮารีโกโน่เนี่ยลูกมาอยู่ไหนอ่ะมะก้าวเนี่ยฮารีลูกไอ้ลู
di di chi. Pienya di bwa ma miya do lewe, ho di la, kwa ne bi atulo wa la lom ho do wene lom miya pien ni ora bo ya, no? Ehi do, da meri si che win ora, dhulu biwa ma bo, no? Ehi do, jodun di ga, koko mara u biya me, kono mara u biya me, kumye ni niye ni ta gulayam ba mara u biya me, so, pari mara biya ma do lom miya, kama kudu di lom miya di la. Koko wa, kono ga, kuya miya ni niye ni ta ga, Yubha Guduri Lomi Nidala, Ayubha Guduri Lomi Nidala, Dari Mara.
อากุโดรีลงมีนี่ดล่ะอากุโดรีลงมีนี่แล้วกูเอ๋กูมีหมู่นู้นเบี้ยวส่วนนี้เนี่ยนี่เนี่ยนะมาเลยกามากุโดรีลงมีดกันละจีนี่เลยลู่เด็กไอ้ลู่เด็กไอ้เนี่ยตัวนี้เด็กเลยไว้ไปเพื่อจะมาจากตัวเลยไม่เบี้ยวไม่จีเซนนี่เลยเอ๋ไอ้จีเซนนี่เลยอันนี้กูเรียกว่ามาเลยนี่เนาะลงยูเรนนี่ไอ้รอเบี้ยวเป็นกูโกนนู้นแล้วมาเลยลูกสาวคุณอาการนี่เนี่ยจี๋ อาสุยาวนี่เลยกามากันอากุดูกันละกามากุดูกันเนี่ยละอายุบากุดูกันเนี่ยนี่ละอายุบากุดูกันเนี่ยนี่ละลูกถ้าเราจะดูอันนี้ไปดูดีด้าวดาลีดีด้าวเงี้ยหรอเดินจ้าระนายุราสระมีหรอจะดูลูกจ้าวมาบ่แต่แกเราเอลูเดินจ้าระนายุราบีลูกจ้าวหรอลูลูลีลูกจ้าวกูเดินจ้านายุทารุบีเรตัยนักกูเอ็มมาเลยฮะสิน้ำลูกผู้พี่แม่ นั่นเนี่ยเบี้ยวสัวมาราสีน้ำลูกผู้น้ำเย็นไหมน้ำเย็นนี่เย็นนะท่านกูเล่นไปท่าระมาเลยลูกสุยเนาะน้าดีน้ำเย็นเลยที่เอางาเราเดียนาเลยที่เอางาเดียนาวะที่ตัวเรขาจะเราที่เราได้กวาดเบี้ยมาพามีมาเราจะโกนิท่าโนเบี้ยวสุนันเย็นนี่เย็นนะท่าที่ดงกูเลยแบบเนี้ยที่ดงกูเบี้ยมันเบี้ยมันยาวิสุย ที่ดงกูเปลี่ยนโลกพิบวาเลยอันนี้น่าสาดยาเลยอันนี้เนี่ยทั้งหลายเราดันมาดีที่มีเนี่ยเจ้าดารีมีอะไรเจ้าเจ้าดารีอุดขาเรนนั่งลงกูน่าบิดกันละโยชามูดีบาบิลเลยเนาะดูมีเนี่ยคิดแต่เราสิตีลาเดียขาดตมารีเดียขาดยินยาเดียขาดตีลาเดียขาดเราลุตมารีเดียขาดก็ตุบตาดูยาตมารีเดียขาดเราลุยินยาเดียขาดก็ตุบตาดูเวน่ะ ปัญญาเด็กขาดเว้นแล้วหมดแล้วตุบตาดูตีลาเด็กขาดเลยตุบตาดูพี่ยามเย็นละข้อจะรู้สิเนาะตัวเนี่ยดูพี่ยามเย็นตัวดูเบี้ยจ้าเนาะตีลาจังตมารีพี่ตมารีจังพี่ยามพี่พี่ยามจังพี่ยามจังตีลาพี่ยามพี่สุดอ๋อกูไม่รู้อะไรหรอกไอ้เจ้าเราอยากบ้างไอ้เราเดียร์ยาเรื่องเบี้ยวระบาดอย่างไอ้เราเดียร์ยาเรื่องสระวุฒิชายลุ่มมันไม่ดีจ้าวันเนี่ยเดียร์อาทุกอย่างกูไม่ดีวูเพลูอาทุกอย่างนั้นเราไม่ดีวูคนนี้เดียร์เรามาเดียร์อาทุกอ
nalong we judo atu jama ba. Tila bawa nadi atu kupsi deh lo sura jama. Tida kenaro ini nabi ni rata karo. Toro gugun lezi akau. Tila bawa nadi amu bulu teni deh. Atu ame dia amu bulu teni deh. Atu jare kaja tila amu bawa uya. Binya temaria ni sa atu kuda. Temari ni binyari. Siapa kerja mana? Dua dah dua dila, wen lah mara. Wen mara dua dah wen dila. Juba dila, ayuba dila, wen aja. Kaya itu jual nanai lebih dua ribu. Kaya toja lor mara, no. Kalau suluh ada jual di ni biola urapin. Nama leh mesti baca mana? Kau nak kau biola ide? Padahal mana kau garo? Tiap mian ni ni dua liau siapa? Kau biola dia. Nanti kau garo tiap ni yang malus lah. Mesti dia yang hebat. Kau no nalar yang kaya kan, wujud kan menolak ni. Mana ribi na bawa? Oh, dalih ubi oleh je. Dalih ni, wan dalih terima je. Tunggu jangan dalih kopi. Ni kau cuci awak.